ܡܚܠܝܬܐ، ܡܘܪ ܕܝܪܐ ܥܠܝ ܒܘܠܒܘܠ ܕܫܠܝܬܐ، ܝܐ ܛܝܪ ܕܚܘܒܐ ܦܪܘܚ ܟܣ ܕܚܠܝܬܐ، ܡܘܪ ܕܝܪܐ ܥܠܝ ܒܘܠܒܘܠ ܕܫܠܝܬܐ، ܗܪ ܦܘܠܢ ܥܒܕ ܠܗ ܐܘܪܚܐ ܟܪܝܬܐ، ܩܕ ܚܕܝܐ ܓܢܝ ܚܕ ܓܗܐ ܐܚܪܬܐ، ܝܐ ܛܝܪ ܕܚܘܒܐ ܦܪܘܚ ܟܣ ܕܚܠܝܬܐ، ܡܘܪ ܕܝܪܐ ܥܠܝ ܒܘܠܒܘܠ ܕܫܠܝܬܐ، ܝܐ ܛܝܪ ܕܚܘܒܐ ܦܪܘܚ ܟܣ ܕܚܠܝܬܐ، ܡܘܪ ܕܝܪܐ ܥܠܝ ܒܘܠܒܘܠ ܕܫܠܝܬܐ، ܗܪ ܦܘܠܢ ܥܒܕ ܠܗ ܐܘܪܚܐ ܟܪܝܬܐ، ܩܕ ܚܕܝܐ ܓܢܝ ܚܕ ܓܗܐ ܐܚܪܬܐ. ܐܢܘܟ ܒܢܢܐ ܒܣܝܡܐ ܘܕܗܒܐ، ܐܢ ܡܝܬ ܩܬܝ ܡܢܘܟ ܚܕ ܟܬܒܐ. ܐܢܘܟ ܒܢܢܐ ܒܣܝܡܐ ܘܕܗܒܐ، ܐܢ ܡܝܬ ܩܬܝ ܡܢܘܟ ܚܕ ܟܬܒܐ. ܕܐܒܢ ܒܢܛܪܘܟ ܟܕ ܐܢܬ ܓܘ ܗܘܐ، ܣܦܪܝܢ ܕܝܪܬܘܟ ܗܠ ܕܗܘܢ ܣܒܐ. ܝܐ ܛܝܪ ܕܚܘܒܐ ܦܪܘܚ ܟܣ ܕܚܠܝܬܐ، ܡܘܪ ܕܝܪܐ ܥܠܝ ܒܘܠܒܘܠ ܕܫܠܝܬܐ، ܝܐ ܛܝܪ ܕܚܘܒܐ ܦܪܘܚ ܟܣ ܕܚܠܝܬܐ، ܡܘܪ ܕܝܪܐ ܥܠܝ ܒܘܠܒܘܠ ܕܫܠܝܬܐ، ܗܪ ܦܘܠܢ ܥܒܕ ܠܗ ܐܘܪܚܐ ܟܪܝܬܐ، ܩܕ ܚܕܝܐ ܓܢܝ ܚܕ ܓܗܐ ܐܚܪܬܐ. ܐܘ ܛܝܪܐ ܛܝܪܐ ܪܡܐ ܒܬܪܬܐ، ܘܠܘܠ ܓܫܘܩܐ ܒܝ ܘܒܦܨܚܐ. ܐܘ ܛܝܪܐ ܛܝܪܐ ܪܡܐ ܒܬܪܬܐ، ܘܠܘܠ ܓܫܘܩܐ ܒܝ ܘܒܦܨܚܐ. ܩܠܘ ܒܣܝܡܐ ܚܕܝܐ ܘܒܨܪܚܐ، ܚܠܦ ܬܩܝܕܐ ܒܬܠܬܐ ܢܝܚܐ. ܕܝܠܝ ܕܡܘܝܠܗ ܚܒܪܐ ܡܚܠܝܬܐ، ܙܝܠܝ ܚܕܐ ܟܬܘܬܐ ܚܘܬ ܟܠ ܦܘܚܠܝܬܐ. ܕܝܠܝ ܕܡܘܝܠܗ ܚܒܪܐ ܡܚܠܝܬܐ، ܙܝܠܝ ܚܕܐ ܟܬܘܬܐ ܚܘܬ ܟܠ ܦܘܚܠܝܬܐ. ܕܟܝ ܘܩܪܝܐ ܠܝ ܚܕ ܢܦܣ ܦܠܝܛܐ، ܕܝܠܝ ܕܡܢܝ ܠܗ ܚܠܝܬܝ ܡܘܚܢܝܬܐ. ܫܠܡܐ ܐܡܪ ܠܗ ܡܢ ܚܘܒܐ ܩܐ ܒܢܘܢ̈ܐ ܕܐܘܡܬܝ ܐܫܘܪܝܬܐ ܐܝܟܐ ܕܝܢܐ ܚܝܐ. ܐܕܝܘܡ، ܐܝܟ ܕܝܘܚ ܡܘܕܟܪܐ ܓܘ ܚܠܩܬܐ ܕܝܢ ܩܕܡ ܥܕܢܐ ܕܚܡܨ ܠܗ، ܒܬ ܥܩܒܚ ܠܚܕ ܡܟܐ comment ܕܝܠܗ ܐܬܝܐ ܩܐܠܢ ܓܘ ܚܘܪܙܐ ܕܝܢ ܐܢܝ ܐܚܪ̈ܝܐ. ܡܘܚܒ ܠܢ ܚܕܟܡܐ ܡܥܩܒܚ ܠܗ ܕܝܗ. ܐܕܝܘܡ ܒܬ ܗܘܐ ܚܘܪܙܐ ܕܝܢ ܪܒܐ ܟܪܝܐ، ܕܐܟܝ ܕܐܡܪܝ ܟܪܝܬܐ ܘܚܠܝܬܐ، ܬܗܘܐ ܦܘܬܚܐ ܕܡܬܚܐ ܕܚܕ ܥܕܢܐ ܝܪܝܟܬܐ ܐܚܢܢ ܠܐ ܝܘܚ ܥܒܝܕܐ ܚܘܪܙܐ ܗܠܒܬ. ܐܕܝܘܡ ܬܗܘܐ ܚܘܪܙܐ ܩܕܡܝܐ ܘܒܬܪ ܗܕܟ ܒܥܝܢ ܡܬܚܪܢ ܒܬ ܗܘܐ ܠܢ ܚܘܪܙܐ ܐܬܝ، ܚܘܪܙܐ ܩܐ ܐܢܝ ܫܒ̈ܬܐ ܕܝܠܗ ܐܬܝܐ ܬܗܘܐ ܠܢ ܚܘܪܙܐ ܚܕܬܐ، ܡܨܠܚ ܠܗ ܣܝܩܘܡܐ ܩܐܠܟܘܢ ܒܥܕܢܐ ܕܝܗ. ܡܫܪܢ، ܒܬ ܚܕ ܡܟܐ comment ܡܬܢܐ ܐܢܐ ܠscreen، ܗܠܒܬ ܓܘ TikTok ܠܐ ܡܒܝܢܝ، ܐܢܐ ܦܬܝܚܐ live ܐܘܦ ܓܘ TikTok ܘܢܦܣ ܥܕܢܐ ܝܠܗ ܓܘ Facebook. ܡܫܪܢ ܒܬ ܚܡܟܐ ܚܘܪܙܐ ܦܚܠܬܐ comment ܡܬܢܐ ܗܕܝܐ ܠscreen ܘܡܥܩܒܚ ܚܕܟܡܐ ܒܩܕܝܡܝܬ ܐܠܝ ܡܫܪܟ ܡܢܝ ܒܬܪ ܗܕܟ ܐܚܘܢܐ ܣܡ ܗܘܠܗ ܐܠܬܚ ܒܬܪ ܗܕܟ ܒܐܬܐ ܬܝܐ ܡܢܝ ܓܘ studio ܦܐܘܢ ܒܝܗܒܠ ܚܡܟܐ ܬܚܡܢܝܬ̈ܐ ܒܘܬ ܕܐܢܝ comment ܝܠܗ ܐܬܝܐ ܩܐܠܢ. ܡܬܢܐ ܩܕܡܝܐ ܠscreen ܐܢܝ comment ܘܡܫܪܚ ܡܥܩܘܒܐ ܐܠܝܗܝ ܚܕ ܚܕ. ܒܣ ܚܕܟܡܐ ܒܓܕܡܚ ܠܗܝ ܦܘܢܝܐ ܕܝܢ. ܐܢܐ ܠܐ ܝܘܢ ܚܙܝܐ ܐܢܝ ܝܠܗ ܥܒܝܪܐ ܗܕܝܐ ܡܢܢ ܓܘ live، ܐܝܢܐ ܒܫܝܢܐ ܐܬܝܢܐ ܕܝܠܗ ܥܒܝܪܐ ܡܢܢ ܗܕܝܐ ܓܘ live، ܐܢ ܕܝܠܗ ܓܘ Facebook، ܐܢ ܕܝܠܗ ܓܘ TikTok. ܡܫܪܢ ܡܬܘܝܐ comment ܩܕܡܝܐ ܘܡܓܪܒܚ ܡܥܩܒܚ ܐܠܗ ܕܝܗ ܚܕ ܒܚܕ. ܒܣ ܗܘܝܡܘܢ ܡܢܝ ܚܕ دقيقة ܩܕ ܡܬܢ ܗܠ ܗܝܓܗ comment ܕܝ. Okay. ܠܐ ܝܕܥܝܐ ܐܚܘܢܐ ܣܡ ܐܢ ܗܬܘܐ، ܐܢ ܐܝܬ ܗܘܐ ܠܘܟ ܟܘ ܡܢܕܝ ܕܐܣܩܬ ܗܘܐ ܡܢܝ ܗܕܝܐ. ܐܘܦܢ ܕܘܪܬ ܗܘܐ ܠܗ mic ܕܝܘܟ ܚܕ ܫܓܠܬ ܗܘܐ. ܡܫܪܚ ܒܘܬ ܕܐܘܐ comment ܩܕܡܝܐ ܡܬܢܐ ܐܢܐ. ܗܠܒܬ ܐܚܢܢ ܩܡ ܡܬܚܐ ܕܚܕ ܥܕܢܐ ܥܒܝܕܚ ܗܘܐ ܐܢܝ، ܗܠܒܬ ܐܢܝ ܚܘܪܙܐ ܕܝܢ ܝܠܗ ܥܬܝܩܐ، ܥܒܝܕܚ ܗܘܐ ܚܡܟܐ ܚܘܪܙܐ ܡܥܩܒܚ ܗܘܐ ܠܡܝܩܪܐ ܐܦܣܩܘܦܐ ܥܒܕܝܫܘܥ ܐܒܪܗܡ. ܘܓܘ ܕܐܘܐ ܚܘܪܙܐ ܐܚܢܢ ܡܥܩܒܚ ܗܘܐ ܟܕ ܡܚܙܘܝܐ ܝܗܘܐ ܡܝܩܪܐ ܥܒܕܝܫܘܥ ܐܒܪܗܡ ܘܝܗܒܐ ܠܢ ܡܙܒܛܝܬ̈ܐ ܟܕ ܐܘܢ ܐܡܪܐ ܝܗܘܐ ܓܘ video ܕܝܗ ܕܥܒܝܕ ܠܗ، ܐܡܪܐ ܝܗܘܐ ܟܕ ܐܝܬ ܥܘܡܪ̈ܢܐ ܘܐܦܣܩܘܦ̈ܐ ܐܕܝܘܡ ܝܘܡܐ ܛܥܘܝܐ ܝܠܗ ܒܬܪ ܙܘܙ̈ܐ. ܠܝܫ ܝܠܗ ܡܬܚܡܘܢܐ ܒܘܬ ܝܘܠܦܢܐ ܡܫܝܚܝܐ ܡܘܕܝ ܝܠܗ ܡܡܛܘܝܐ ܩܐ ܡܪܥܝܬܐ، ܘܪܒܐ ܡܢ ܒܢܘܢ̈ܐ ܕܦܚܠܬܐ ܡܪܥܝܬܐ ܙܠܐ ܝܠܗ ܒܬܪ ܥܘܡܪ̈ܢܐ ܐܚܪ̈ܢܐ، ܫܒܩܐ ܝܠܗ ܐܝ ܥܘܡܪܐ. ܩܡܘܕܝ؟ ܡܢ ܣܒܒ ܬܚܡܢܬܐ ܝܠܗ ܒܣ ܙܘܙܐ ܘܡܢܫܘܝܐ ܝܠܗ ܝܘܠܦܢܐ ܡܫܝܚܝܐ، ܘܐܘܐ ܝܠܗ ܚܕ كثرة ܝܠܗ ܒܢܘܢ̈ܐ ܕܡܪܥܝܬܐ ܕܥܕܬܐ ܕܡܕܢܚܐ ܙܠܐ ܒܬܪ ܥܘܡܪ̈ܢܐ ܐܚܪ̈ܢܐ، ܫܒܩܐ ܝܠܗ ܥܕܬܐ ܕܡܕܢܚܐ. ܘܐܚܢܢ ܗܪ ܓܘ ܕܗܘ ܚܘܪܙܐ ܡܘܙܒܛ ܗܘܐ ܠܢ، ܡܘܝܐ ܗܘܐ ܠܢ ܡܙܒܛܝܬ̈ܐ ܟܕ ܡܝܩܪܐ ܐܦܣܩܘܦܐ، ܟܠܢ ܝܕܥܚ ܐܘ ܕܝܠܗ ܚܝܐ ܓܘ Sweden، ܓܘ Stockholm. ܐܘܢܐ، ܝܥܢܝ ܠܐ ܐܘܢܐ، ܗܪ ܥܘܡܪܐ ܒܓܢܗ ܕܝܗ ܦܝܫܬܐ ܝܠܗ ܥܒܝܕܬܐ ܐܘܢܐ ܩܐ ܚܠܘܠܢ̈ܐ. ܘܡܘܝܐ ܗܘܐ ܠܢ ܡܙܒܛܝܬ̈ܐ ܘܡܘܚܙܐ ܠܢ ܐܘ ܠܐ ܝܠܗ ܚܕ ܡܢܕܝ ܛܫܝܐ، ܒܢܘܢ̈ܐ ܕܡܪܥܝܬܐ ܕܣܘܝܕ، ܕܝܠܢܐܝܬ ܕܝܠܗ ܚܝܐ ܓܘ Stockholm. ܩܐ ܒܘܬ ܗܕܟ ܡܘܙܒܛ ܠܢ ܘܡܘܝܐ ܠܢ ܒܘܬ ܫܟܠܐ ܘܒܘܬ ܕܘܟܐ ܕܝܠܗ ܟܠܝܐ ܠܡܕܒܚܐ ܟܕ ܗܘܠܗ ܡܦܩܕܘ ܐܝܐ ܕܘܟܐ، ܐܝܐ ܐܘܢܐ ܝܠܗ ܝܘܡܢ̈ܐ ܕܫܒܬܐ ܟܐ ܡܦܠܚ ܠܗ ܩܐ ܚܠܘܠܢ̈ܐ. ܩܐ ܒܘܬ ܗܕܟ ܐܬܐ ܠܗ ܚܕ ܡܟܐ comment، ܒܬܪ ܕܐܟ ܥܒܝܕ ܠܗ ܐܘ ܚܘܪܙܐ ܘܡܨܢ ܗܘܐ ܠܗ ܓܘ TikTok، ܚܕ ܩܛܥܐ ܪܒܐ ܟܪܝܐ ܡܢܗ ܕܝܗ. ܐܬܐ ܠܗ ܚܕ ܡܟܐ comment، ܗܠ ܦܘܢܝܐ ܒܘܬ ܕܗܘ ܡܢܕܝ. ܚܕ ܡܢ comment ܕܝܠܗ ܐܬܝܐ ܝܠܗ ܐܘܐ ܓܘ TikTok. ܙܐ ܐܘܐ ܡܝܩܪܐ ܕܝܠܗ ܡܘܬܒ ܫܡܐ ܕܝܗ Forever Assyrian، ܦܚܠܬܐ ܐܢܐ ܠܐ ܝܘܢ ܝܕܥܝܐ ܡܘܕܝ ܝܠܗ ܒܪܝܐ ܠܐܟܐ ܓܘ TikTok. ܐܡܪܐ ܝܠܗ، ܗܠܒܬ، ܐܡܪܐ ܝܠܗ ܡܘܬܒ ܠܗ ܫܡܐ ܕܝܗ Forever Assyrian. ܐܡܪܐ ܝܠܗ ܒܣ ܫܡܥ ܠܢ ܐܢܬ ܘܕܝܠܗ ܝܬܝܒܐ ܡܨܘܬܐ ܡܢܘܟ، ܟܘܡ ܠܗ ܦܘܡܘܟ. ܝܥܢܝ ܟܘܡܘ ܠܗ ܦܘܡܘܟܘܢ. ܝܥܢܝ ܥܠܬܐ ܕܦܫܡܬܐ ܐܬܝܐ ܝܠܗ ܚܕ ܡܚܙܘܝܐ ܝܠܗ، ܒܐܡܪܐ ܝܠܗ ܩܐ ܓܢܗ، ܥܡ ܐܝܩܪܝ ܒܐܡܪܢ ܐܝܐ ܗܡܙܡܬܐ، ܐܢܐ ܠܐ ܝܕܥܢ ܐܝܢܝ ܝܠܗ ܡܪܐ ܕܝܗ. ܗܠܒܬ ܚܘܒܝ ܘܐܝܩܪܝ ܩܐ ܡܪܐ ܕcomment، ܐܚܢܢ ܒܕܥܪܚ ܒܐܡܪܚ ܠܗ ܗܡܙܡܬܐ ܕܝܢ ܕܐܟܝ ܕܗܡܫܐ ܝܐܡܪܚ. ܐܚܢܢ ܡܥܩܘܒܐ ܝܘܚ ܠܬܚܡܢܬܐ ܒܓܢ ܕܝܗ، ܐܢܐ ܠܝܬ ܠܝ ܫܘܠܐ ܒܦܪܨܘܦܐ. ܟܠ ܚܕ ܦܪܨܘܦܐ ܕܡܝܢܐ comment ܕܝܗ ܘܡܥܩܒܢ ܐܠܗ ܕܝܗ ܠܐܟܐ، ܡܪܐ ܕܝܗ ܟܣܠܝ ܐܝܩܪܐ ܕܝܗ ܡܚܘܡܝܐ ܝܠܗ ܘܚܘܒܢ ܘܐܝܩܪܢ ܩܐ ܡܪܐ ܕܝܗ. ܐܝܢܐ ܐܚܢܢ ܗܡܙܘܡܐ ܝܘܚ ܠܬܚܡܢܝܬ̈ܐ ܕܝܠܗ ܟܬܝܒܐ ܠܗ ܡܪܐ ܕcomment. ܐܘܐ ܡܚܙܘܝܐ ܝܠܗ ܕܐܡܪܐ ܟܘܡ ܦܘܡܘܟ. ܡܚܙܘܝܐ ܝܠܗ ܒܕܘܪܚܐ ܐܡܪܐ ܝܠܗ ܐܢܐ ܝܘܢ ܥܪܒܐ. ܩܡܘ؟ ܡܢ ܣܒܒ ܗܘ ܦܘܢܝܐ ܠܐ ܝܠܗ ܗܠܐ ܠܡܢܕܝ ܕܐܟܝ ܐܡܪܐ ܝܠܗ ܓܘ video. ܒܡܙܒܛܝܬܐ ܗܠܒܬ ܐܚܢܢ ܗܡܙܘܡܐ، ܦܘܢܝܐ ܠܐ ܝܠܗ ܗܠܐ. ܠܐ ܝܠܗ ܐܡܪܐ ܕܘܙ ܝܬܘܢ، ܝܢ ܠܐ، ܝܢ ܓܠܛܐ ܝܠܗ ܗܘ ܡܢܕܝ، ܝܢ ܐܢܐ ܐܝܬ ܠܝ ܡܙܒܛܝܬܐ ܟܕ ܐܢܝ ܗܡܙܡܝܬ̈ܐ ܕܝܘܟܘܢ ܦܫܝܠܐ ܝܠܗ، ܠܐ ܝܠܗ ܕܘܙ. ܠܐ، ܐܡܪܐ ܝܠܗ ܒܣ ܟܘܡ ܠܗ ܦܘܡܘܟ. ܝܥܢܝ ܒܕܘܪܚܐ ܣܦܝܬܐ ܐܡܪܐ ܝܠܗ ܐܚܢܢ ܐܢܝ ܡܢܕܝܢ̈ܐ، ܐܘܦܢ ܕܝܠܗ ܕܘܙ، ܐܚܢܢ ܡܚܙܘܝܐ ܝܘܚ ܐܚܢܢ ܝܘܚ ܥܪ̈ܒܐ. ܐܢܐ ܐܘܐ ܗܠܒܬ ܩܐ ܕܐܘܐ ܡܪܐ ܕܬܚܡܢܬܢ ܐܡܪܐ ܠܐ، ܐܡܪܐ ܝܠܗ ܐܢܐ ܝܘܢ ܥܪܒܐ ܘܟܘܡ ܦܘܡܘܟ، ܠܝܬ ܠܘܟ ܫܘܠܐ. ܝܥܢܝ ܐܢܐ ܝܘܢ ܥܒܕܐ. ܒܚܪܬܐ ܕܚܪܬܐ ܐܢܐ ܒܐܬܢ ܒܝܗܒܢ ܥܩܒܬܐ ܠܐܚܘܢܐ ܣܡ، ܐܘܐ ܒܝܗܒܠ ܦܘܢܝܐ ܐܚܪܝܐ ܩܐ ܟܠ ܐܢܝ comment، ܡܢ ܣܒܒ ܐܢ ܬܝܒ ܠܝ ܚܕ ܗܠ ܦܘܢܝܐ ܒܚܫܒܢ ܬܘܝܐ ܬܘܢ ܬܢܝܐ ܗܡܙܡܝܬ̈ܐ ܕܝܝ. ܡܢ ܗܕܟ ܠܐ ܒܥܝܢ ܟܠܢ ܪܒܐ ܟܣ ܟܠ comment، ܚܕܟܡܐ ܒܕܝܡܝܬ. ܝܥܢܝ ܐܘܐ ܐܡܪܐ ܝܠܗ ܟܘܡ ܠܗ ܦܘܡܘܟ، ܐܘܦܢ ܕܝܠܗ ܕܘܙ، ܐܚܢܝ ܥܪ̈ܒܐ ܝܘܚ، ܐܢܬ ܡܘ ܫܘܠܘܟ ܡܢܝ، ܡܘ ܫܘܠܘܟ ܝܠܗ ܡܢܢ، ܐܢܐ ܥܪܒܐ ܝܘܢ. ܒܕܘܪܚܐ ܣܦܝܬܐ ܐܡܪܐ ܝܠܗ. ܒܥܐ ܟܝܡ ܠܗ ܦܘܡܢ، ܘܒܥܐ ܥܒܕܢ ܥܪ̈ܒܐ ܐܘܦ ܐܚܢܢ ܐܚܕܝܐ. ܙܐ ܥܙܝܙܝ، ܡܝܩܪܐ ܐܢܬ، ܟܘܡ ܕܝܠܗ ܫܡܘܟ، ܐܢܬ ܡܘܬܒ ܫܡܘܟ Forever Assyrian. ܒܥܝܬ ܬܘܬ ܐܢܬ ܥܒܕܐ ܥܪܒܐ، ܐܢܬ ܚܐܪܬ، ܥܙܝܙܝ. ܒܣ ܟܕ ܐܬܬ ܐܢܬ ܦܪܕܬ ܐܝܐ ܥܒܕܘܬܐ ܕܝܘܟ ܐܠܢ، ܒܥܝܬ ܐܡܪܬܢ ܟܕ ܐܘܦ ܐܚܬܘܢ ܗܘܝܡܘܢ ܡܚܘܬܢ، ܐܚܬܘܢ ܟܘܡܘ ܐܘܦ ܐܚܬܘܢ ܦܘܡܘܟܘܢ، ܘܗܘܝܡܘܢ ܡܚܘܬܝ ܥܪ̈ܒܐ، ܐܝܐ ܠܐ ܝܠܗ ܩܒܝܠܬܐ ܥܙܝܙܝ. ܐܢܬ ܝܘܬ ܚܐܪܐ، ܬܘܬ ܥܒܕܐ ܚܐܪܬ. ܠܐ ܕܒܩܚ ܠܗ ܐܠܘܟ. ܒܣ ܕܐܬܬ ܦܪܕܬ ܐܠܢ، ܐܘܦ ܐܚܢܢ ܒܥܝܬ ܟܝܡܬ ܦܘܡܢ، ܡܢ ܣܒܒ ܐܚܢܢ ܬܝܒܚ ܚܙܝܐ ܚܕܟܡܐ ܓܠܛ̈ܐ ܘܡܚܙܘܝܐ ܝܘܚ ܠܗ ܐܢܝ ܓܠܛ̈ܐ، ܝܥܢܝ ܕܘܙܘܬܐ ܐܝܐ ܠܐ ܝܠܗ ܩܒܝܠܬܐ، ܡܝܩܪܐ ܥܙܝܙܝ. ܒܐܙܠܢ ܫܩܠܢ comment ܒܬܪ ܕܝܗ. ܐܚܘܢܐ ܣܡ، ܫܡܥܝܬܝ ܐܢ ܦܬܚܬ ܗܘܐ ܠܗ mic ܕܝܘܟ؟ ܫܠܡܐ ܘܚܘܒܐ ܘܐܝܩܪܐ ܩܐ ܟܠ ܦܪ̈ܓܢܐ ܘܫܡܥܢ̈ܐ ܘܐܠܘܟ ܥܙܝܙܐ ܢܝܢܘܣ، ܡܦܚܠܬܐ ܐܝܓܗ ܣܩ ܗܘܐ ܠܝ، ܠܐ ܝܕܥܢ ܡܘ ܗܘܐ ܠܗ ܬܠܝܦܘܢ ܕܝܝ ܒܪܙ ܗܘܐ ܠܗ، ܠܐ ܒܫ ܝܗܘܐ ܟܘ ܡܢܕܝ ܟܡܐ ܠܐ ܟܢ ܡܚܝܐ ܠܐ ܒܫ ܝܗܘܐ ܦܬܚ. ܐܢܐ ܐܡܝܪܝ ܗܠ ܐܝܓܗ ܒܠܟܐ ܬܘܚ ܚܕ ܡܢܕܝ ܡܫܪܟܬ ܡܢܝ ܩܕ ܠܐ ܐܝܐ. ܐܘܦܢ ܬܘܝܐ ܚܕܟܡܐ ܒܩܕܝܡܝܬ ܒܫܩܠܚ ܠܗ comment ܓܠܕܐ ܓܠܕܐ. ܟܠ ܐܝܟ ܕܝܠܗ، comment ܒܬܪ ܕܝܗ ܐܡܪܐ ܝܠܗ، ܗܠܒܬ ܐܟܐ ܓܘ ܕܐܝܐ، ܓܘ ܕܐܘܐ video ܐܚܢܢ ܡܥܘܩܒ ܗܘܐ ܠܢ، ܐܡܝܪ ܗܘܐ ܠܢ ܟܕ ܐܟܐ ܐܡܪܐ ܝܠܗ ܡܝܩܪܐ ܐܦܣܩܘܦܐ ܟܕ ܡܘܚܙܐ ܗܘܐ ܠܢ ܟܕ ܗܘ ܐܡܪܐ ܝܗܘܐ ܓܘ ܕܐܘܐ ܢܘܩܙܐ ܕܝܠܗ ܗܘܡܙܡܐ ܐܠܗ ܕܝܗ. ܐܡܪܐ ܝܗܘܐ ܕܘܙܘܬܐ ܗܝܡܢܘܬܐ ܒܣܪܐ. ܩܡܘܕܝ ܒܣܪܐ؟ ܐܡܪܐ ܡܢ ܒܬܪ ܐܬܐ ܠܢ ܠܐܢܝ ܐܬܪ̈ܘܬܐ، ܗܝܡܢܘܬܐ ܒܣܪܐ، ܐܚܢܢ ܬܟܪܚ ܐܝܓܗ ܕܝܘܚ ܗܘܐ ܙܥܘܪ̈ܐ، ܗܠܒܬ ܗܘ ܐܡܪܐ ܝܠܗ ܡܝܩܪܐ ܐܦܣܩܘܦܐ، ܝܙܚ ܗܘܐ ܠܥܘܡܪܐ ܕܒܚܫܒܢ ܐܠܢ ܓܠܝܛܐ ܡܪܝ ܓܝܘܪܓܝܣ ܓܘ ܕܘܪܐ، ܐܢ ܕܒܫܚ ܗܘܐ ܟܐܦ̈ܐ، ܟܐܦ̈ܐ ܟܐ ܕܒܫ ܗܘܐ. ܘܐܕܝܘܡ ܝܘܡܐ، ܐܢ ܐܬܬ ܡܝܬ ܓܠܘ ܕܕܘܢܝܐ ܩܕ ܡܕܒܫܬ ܚܕ ܟܐܦܐ، ܠܐ ܕܒܫ. ܩܡܘ؟ ܐܝܐ ܡܥܢܝܐ ܕܝܗ ܗܝܡܢܘܬܐ ܒܣܪܐ ܝܠܗ. ܘܐܟܐ ܚܕ ܡܝܩܪܐ ܕܝܠܗ ܫܡܐ ܕܝܗ ܢܝܢܒ، ܩܡ ܝܗܒܠ ܠܢ ܦܘܢܝܐ ܠܗܡܙܡܢ ܕܝܢ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܐܢܬ ܡܘܕܝ ܒܝܫ ܠܘܟ ܒܪܒܐ ܕܟܐܦܐ ܕܝܠܗ ܕܡܕܒܘܫܐ ܝܠܗ ܒܝܬ ܓܘܕܐ. ܐܝܬ ܐܢܫ̈ܐ ܒܐܡܪܐ ܗܕܝܐ ܐܙܠܝ ܓܘ ܕܝܪܐ ܕܐܠܩܘܫ ܘܫܩܠܒܐ ܘܝܡܕܒܫܝ ܟܐܦ̈ܐ ܒܓܘܕܢ̈ܐ ܘܛܠܒܝ ܚܕ أمنية، ܝܥܢܝ ܚܕ ܣܒܪܐ ܝܗܘܐ ܠܗܝ، ܛܠܒܝ ܡܢ ܐܠܗܐ ܘܝܗܘܐ. ܝܥܢܝ ܐܢ ܕܝܠܗ ܡܛܪܢ ܒܐܡܪܐ ܝܠܗ ܐܘܐ ܡܢܕܝ ܡܘܕܝ ܚܘ ܠܐ ܟܦܝܪܐ ܒܐܡܪܐ ܝܠܗ. ܘܐܢܫ̈ܐ ܥܒܕ ܠܗ، ܠܐ ܗܘ ܚܕ ܡܢܕܝ ܥܝܕܝܐ ܝܠܗ. ܘܒܬܪ ܗܕܟ ܒܐܡܪܐ ܝܠܗ ܘܐܢܬ ܡܘܕܝ ܝܘܬ ܥܒܝܕܐ ܩܐ ܒܪܢܫܘܬܐ؟ ܝܥܢܝ ܒܣ ܕܝܗ ܣܒܒ ܐܢܐ ܡܥܩܘܒܐ ܠܐܟܐ. ܩܡܘܕܝ ܩܡ ܐܡܪ ܠܗ ܐܝܐ ܐܢܬ ܡܘܕܝ ܝܘܬ ܥܒܝܕܐ ܩܐ ܒܪܢܫܘܬܐ؟ ܡܢ ܣܒܒ ܐܢܐ ܒܩܘܪܢ ܗܘܐ ܩܐ ܡܝܩܪܐ ܐܦܣܩܘܦܐ ܐܝܟܐ ܩܡ ܡܡܛܐ ܠܢ ܐܝܐ ܬܚܡܢܬܐ، ܝܥܢܝ ܡܘܕܝ ܝܠܗ ܥܒܝܕܬܐ ܠܢ ܐܝܐ ܬܚܡܢܬܐ، ܠܐܝܟܐ ܝܠܗ ܡܘܡܛܝܬܐ ܠܢ، ܡܘܕܝ ܗܘܐ ܦܝܕܐ ܕܒܪܢܫܘܬܐ ܡܢ ܕܐܝܐ ܕܐܢܬ ܐܬܝ ܚܫܒ ܠܗ، ܝܥܢܝ ܥܓܒܘܬܐ ܡܕܒܘܫܐ ܟܐܦ̈ܐ ܒܝܬ ܓܘܕܢ̈ܐ. ܒܝܗܒܢ ܥܩܒܬܐ. ܐܚܘܢܐ ܣܡ، ܒܥܝܬ ܡܥܩܒܬ ܒܩܕܝܡܝܬ ܠܐܝܐ؟ ܠܐ ܥܙܝܙܝ، ܠܐ، ܐܢܐ ܐܡܝܪܢ ܒܓܗܐ ܐܚܪܬܐ ܐܢܐ ܬܘܝܐ ܚܕ ܥܩܒܬܐ ܩܐ ܟܠܝܗܝ ܬܘܝܐ. ܝܥܢܝ ܐܘܐ ܡܝܩܪܐ ܒܐܡܪܐ ܝܠܗ ܟܕ ܓܘ ܐܠܩܘܫ ܗܠ ܗܕܝܐ ܘܗܠ ܡܕܒܘܫܐ ܟܐܦ̈ܐ، ܝܥܢܝ ܡܘܕܝ ܐܢ ܡܛܪܢ ܩܡ ܐܡܪ. ܡܝܩܪܐ ܥܙܝܙܝ، ܠܐ ܐܚܢܢ، ܐܢܐ ܡܘܫ ܫܘܠܝ ܝܠܗ ܓܘ ܐܠܩܘܫ ܡܕܒܘܫܐ، ܠܐ ܐܝܐ ܐܚܢܢ ܒܐܡܪܚ ܗܘܐ ܝܠܗ ܫܘܥܬܐ. ܝܠܗ ܫܘܥܬܐ. ܘܐܘܐ ܡܝܩܪܐ، ܐܝܐ ܫܘܥܬܐ ܡܚܘܝܐ ܝܠܗ ܓܘ ܕܐܢ ܠܘ، ܐܢܝ ܐܢܫ̈ܐ ܐܢ ܕܝܠܗ ܙܠܐ ܡܕܒܘܫܐ، ܐܝܢܝ ܝܠܗ ܡܚܘܝܐ ܝܠܗ ܐܝܐ ܫܘܥܬܐ ܓܘ ܐܢܫ̈ܐ؟ ܠܐ ܝܠܗ ܐܦܣܩܘܦܐ ܡܚܘܝܐ ܝܠܗ، ܐܢ ܠܐ ܗܘ ܐܬܝܐ ܝܠܗ ܒܐܡܪܐ ܩܐܠܘܟ ܐܢ ܡܕܒܫܚ ܗܘܐ ܟܐܦ̈ܐ. ܝܥܢܝ ܐܢܐ ܡܘܫ ܫܘܠܝ ܝܠܗ ܒܝܢ ܐܢܫ̈ܐ ܕܝܠܗ ܙܠܐ ܗܠ ܐܕܝܘܡ ܝܘܡܐ. ܐܢܐ ܗܡܙܘܡܢ ܠܗܘ video ܓܘ ܕܐܘܐ ܚܘܪܙܐ، ܓܘ ܕܐܘܐ video ܐܝܢܝ ܝܠܗ ܒܐܡܪܐ ܠܗ ܐܝܐ ܗܡܙܡܬܐ؟ ܐܦܣܩܘܦܐ. ܥܩܒܬܝ ܠܐ ܝܠܗ، ܠܐ ܐܦܣܩܘܦܐ ܝܠܗ. ܘܓܗ ܐܢ ܕܝܠܗ ܐܢܫ̈ܐ ܗܠ ܐܕܝܘܡ ܝܘܡܐ ܙܠܐ ܡܕܒܘܫܐ ܟܐܦ̈ܐ، ܐܝܢܝ ܝܠܗ ܡܚܘܝܐ ܝܠܗ ܐܝܐ ܬܚܡܢܬܐ؟ ܡܚܘܝܐ ܝܠܗ ܐܦܣܩܘܦܐ، ܣܒܒ ܗܘ ܝܠܗ ܒܐܡܪܐ ܠܗ ܗܪ ܓܘ ܚܘܪܙܐ ܕܝܗ ܒܫܢܬ 2023، ܐܝܐ ܩܡ ܚܕ ܫܢܬܐ ܥܒܝܕܚ ܗܘܐ ܠܗ ܐܘܐ ܚܘܪܙܐ. ܒܬܪ ܗܕܟ ܒܐܡܪܐ ܐܢܬ ܡܘܕܝ ܥܒܝܕ ܠܘܟ ܩܐ ܒܪܢܫܘܬܐ؟ ܐܝܐ ܝܠܗ ܩܪܝ ܠܗ logical fallacy ܥܙܝܙܝ. ܐܢܐ ܠܐ ܝܘܢ ܐܬܝܐ ܐܡܝܪܢܘܟ ܐܢܐ ܡܘܝܢܘܟ ܚܕ ܬܚܡܢܬܐ، ܘܐܡܝܪܢܘܟ ܐܝܐ ܬܚܡܢܬܐ، ܗܘܢ ܡܝܘܝܢ ܩܐܠܘܟ، ܡܢ ܣܒܒ ܐܝܐ ܐܝܬ ܠܗ ܚܕ ܦܝܕܐ ܩܐܠܘܟ، ܝܢ ܩܐ ܒܪܢܫܘܬܐ، ܝܢ ܠܐ ܝܘܢ ܡܘܝܢܘܟ ܚܕ ܬܚܡܢܬܐ ܥܙܝܙܝ. ܐܢܐ ܗܡܙܘܡܢ ܠܐܘܐ ܢܘܩܙܐ ܒܓܢܗ ܕܝܗ، ܡܕܒܫܬܐ ܕܟܐܦ̈ܐ. ܡܢ ܣܒܒ ܒܪܢܫܐ ܐܝܓܗ ܕܐܬܐ ܥܒܕ ܚܕ ܡܢܕܝ ܘܡܠܦ ܠܗ ܩܐ ܒܪܢܫܘܬܐ، ܠܐ ܡܢ ܗܕܟ ܝܠܗ ܐܬܝܐ ܡܠܘܦܐ ܠܢ ܚܕ ܡܢܕܝ، ܡܠܘܦܐ ܠܢ ܝܠܗ ܗܘ ܡܢܕܝ ܡܢ ܣܒܒ ܐܡܐ ܓܘ ܐܡܐ ܐܝܬ ܚܕ ܦܝܕܐ ܡܢ ܒܬܪ ܕܗܘ ܡܢܕܝ. ܘܒܘܩܪܐ ܝܗܘܐ، ܡܘܕܝ ܝܠܗ ܦܝܕܐ ܕܒܪܢܫܘܬܐ ܐܢ ܐܢܬ ܡܕܒܫܬ ܟܐܦ̈ܐ ܐܢ ܠܐ ܡܕܒܫܬ؟ ܗܝܓܗ ܐܢܬ ܐܬܬ ܐܡܪܬ ܠܝ ܐܢܬ ܡܘܕܝ ܥܒܝܕܐ ܩܐ ܒܪܢܫܘܬܐ، ܐܢܬ ܝܘܬ ܐܬܝܐ ܐܡܪ ܠܝ ܐܘܦ ܐܢܬ نفس ܡܢܕܝ، ܐܡ ܐܝܩܪܝ ܐܢܐ ܝܘܢ ܥܪܒܐ. ܗܝܓܗ ܕܠܝܬ ܡܢ ܦܪܡܘܝܐ ܥܙܝܙܝ ܡܝܩܪܐ، ܐܬܝܐ ܕܪܝܬ ܬܚܡܢܬܘܟ، ܐܬܝܐ ܕܪܝܬ ܟܣܠܝ ܟܕ ܐܢܐ ܡܘܢ ܥܒܝܕܐ ܩܐ ܒܪܢܫܘܬܐ، ܣܒܒ ܐܢܐ ܠܐ ܡܘܝܐ ܚܕ ܬܚܡܢܬܐ ܩܕ ܐܬܢ ܐܡܪܢܘܟ ܐܝܬ ܒܗ ܦܝܕܐ ܐܢ ܠܝܬ ܒܗ ܦܝܕܐ. ܐܦܣܩܘܦܐ ܕܝܘܟ ܝܠܗ ܡܝܘܝܐ ܠܝ ܐܝܐ ܬܚܡܢܬܐ. ܘܡܨܬ ܐܢܬ ܗܕܝܐ ܚܕ ܚܪܬܐ ܒܘܩܪܐ ܝܠܗ ܩܐܠܘܟ، ܡܘܕܝ ܝܠܗ ܦܝܕܐ ܕܐܢܝ ܐܢܫ̈ܐ ܕܝܠܗ ܡܕܒܘܫܐ ܠܗ ܟܐܦܐ؟ ܘܟܐ ܝܠܗ ܐܝܐ ܕܝܬ ܒܐܡܪܐ ܐܢܫ̈ܐ ܟܐ ܡܕܒܫܝ ܠܗ ܟܐܦܐ ܘܟܐ ܛܠܒܝ؟ ܡܨܬ ܐܡܪܬ ܠܝ ܐܝܬ ܚܕ قاعدة ܡܨܢ ܒܢܢ ܬܚܡܢܬܝ ܐܠܗ ܕܝܗ، ܟܠ ܕܝܠܗ ܡܘܕܒܫܐ ܠܗ ܐܘܐ ܟܐܦܐ ܘܐܝ أمنية ܕܝܗ ܕܝܬ ܐܢܬ ܒܐܡܪܐ ܒܣܐ ܐܡܝܪܐ ܠܗ ܝܠܗ. ܡܨܬ ܝܗܒܬ ܠܝ ܚܕ قاعدة، ܝܥܢܝ ܓܘܓܢ ܐܠܗ ܕܝܗ، ܕܐܟܝ ܒܝܕܥܢ ܐܘܐ ܕܝܠܗ ܡܘܕܒܫܐ ܠܗ ܐܝ أمنية ܕܝܗ ܕܐܡܝܪܐ ܠܗ ܗܘܝܬܐ ܝܠܗ ܐܢ ܠܐ ܝܠܗ ܗܘܝܬܐ؟ ܡܨܬ ܐܡܪܬ ܠܝ ܠܡܘܕܝ ܕܒܢܝܐ ܝܠܗ ܬܚܡܢܬܘܟ، قاعدة ܕܝܘܟ ܠܡܘܕܝ ܕܒܢܝܐ ܝܠܗ، ܣܢܕ ܝܠܗ ܩܕ ܝܕܥܚ. ܐܚܘܢܐ ܣܡ، ܒܣ ܐܢ ܡܨܬ ܚܕܟܡܐ، ܚܕ دقيقة ܫܩܠܬ ܗܘܐ ܠܗ ܡܢܝ، ܚܕ دقيقة ܒܕܝܪܢ. Okay ܥܙܝܙܐ، okay. ܐܚܪܢܐ ܡܚ ܡܘܕܟܪ ܗܘܐ ܠܗ ܐܚܘܢܐ ܥܙܝܙܐ ܢܝܢܘܣ ܝܗܘܐ، ܐܢܐ تعليقات، ܐܢܐ ܚܕ ܡܛܠܒܐ ܐܝܬ ܠܝ ܩܐ ܕܐܢܝ تعليقات، ܐܝܓܗ ܕܝܬ ܡܥܠܘܩܐ ܐܚܘܢܝ، ܕܝ ܒܣ ܡܘܕܝ ܕܡܨܘܬܐ، ܝܥܢܝ ܐܟܐ ܡܠܘܐܐ ܒܣ ܡܘܕܝ ܝܠܗ ܘܐܬܝ ܒܣ ܡܘܕܝ ܕܥܠܘܩܐ ܗܡܝܢܐ. لأن ܕܝܘܢ ܐܟܘ ܚܕ ܛܘܦܣܐ ܝܠܗ ܗܡܝܢܐ. ܐܝܓܗ ܕܝܗܘܐ ܐܝܐ ܩܨܬ ܐܝܐ ܐܘ ܡܠܘܐܐ ܕܝܘܚ ܦܬܝܚܐ ܠܗ، ܦܬܝܚܐ ܗܘܐ ܠܗ ܩܡ ܚܕ ܫܢܬܐ ܘܚܕ ܫܢܬܐ ܘܚܕ ܡܢܕܝ ܗܘܐ، ܩܡ ܦܪܣ ܗܘܐ ܠܗ ܐܚܘܢܐ ܥܙܝܙܐ ܢܝܢܘܣ ܝܗܘܐ ܓܘ TikTok ܝܗܘܐ ܕܘܙܘܬܐ ܦܝܫ ܗܘܐ ܐܬܝܐ ܗܘܐ ܚܕܟܡܐ ܐܢܐ تعليقات. ܕܝܢ ܕܪܘܟ ܢܝܢܘܣ ܐܚܘܢܝ ܠܐ ܕܪܘܟ. ܐܢܐ ܕܪܝ، ܒܣ ܗܡܙܡ. ܒܣ ܐܢܐ ܒܣ ܒܥܝܢ ܡܕܟܪܢ ܗܘܐ ܠܗ. ܐܬܐ ܗܘܐ ܠܗ ܐܠܗ ܚܕܟܡܐ تعليقات، ܡܢ ܗܕܟ ܐܡܪܚ ܡܘܚܒ ܠܢ ܐܕܝܘܡ، ܐܡܪܢ ܦܠܛܚ ܗܘܐ ܩܕ ܡܥܩܒܚ ܗܘܐ ܠܢ، ܒܠܟܐ ܕܠܐ ܝܠܗ ܐܝܬ ܓܘ ܒܢܘܢ̈ܐ ܕܐܘܡܬܢ ܪܒܐ ܡܢܝܗܝ ܐܝܬ ܠܗ نفس ܬܚܡܢܝܬ̈ܐ، ܠܐ ܝܠܗ، ܝܥܢܝ لازم ܐܚܢܝ ܡܥܩܒܚ ܠܕܐܢܐ ܐܢܫ̈ܐ، ܐܝܢܐ ܐܚܢܝ ܡܥܩܒܚ ܠܐܢܐ ܬܚܡܢܝܬ̈ܐ، ܒܠܟܐ ܐܝܬ ܐܢܫ̈ܐ ܐܚܪ̈ܢܐ ܐܝܬ ܠܗ نفس ܕܐܢܐ ܬܚܡܢܝܬ̈ܐ. ܘܐܢܐ ܚܕ ܡܣܒܒ ܓܢܝ ܡܘ ܐܡܪ ܗܘܐ ܠܝ، ܐܚܘܢܐ ܥܙܝܙܐ ܢܝܢܘܣ ܡܥܩܒ ܗܘܐ ܠܕܐܢܐ تعقيبات، ܕܐܢܐ تعليقات. ܒܬܪ ܗܕܟ ܐܢܐ ܕܝܢ ܗܘܐ ܠܗ ܬܚܡܢܬܝ ܩܕܝܡܐܝܬ ܡܐܟ ܕܐܡܪܝ ܠܗ ܠܟܠ ܕܐܢܐ تعليقات، ܚܕ ܬܚܡܢܬܐ ܕܝܘܢ ܗܘܐ ܠܗ. ܡܢ ܗܕܟ ܐܡܪܝ ܫܒܘܩܢ ܓܪܓ ܩܐ ܐܚܘܢܐ ܥܙܝܙܐ ܢܝܢܘܣ، ܕܠܐ ܡܪܚܚ ܠܗ ܚܠܩܬܐ ܐܠܘܟܘܢ، ܡܢ ܗܕܟ ܐܡܪܝ ܩܕ ܥܒܕܚ ܠܗ ܟܪܝܬܐ ܒܨܦܝܝ. ܦܚܠܬܐ ܥܙܝܙܐ ܢܝܢܘܣ. ܐܘܟܝ، ܗܘܝܬ ܒܣܝܡܐ ܐܚܘܢܐ ܣܡ. ܒܫܝܢܐ ܒܐܬܝܢ̈ܐ ܚܕܬ̈ܐ، ܐܚܘܢܐ ܐܕܡܘܢ ܝܘܣܦ ܕܪܐ ܠܗ ܫܠܡܐ، ܪܒܐ ܒܫܝܢܐ ܥܙܝܙܝ ܢܝܢܘܣ ܚܘܫܒܐ، ܪܒܐ ܒܫܝܢܐ، ܦܝܪܣ، ܥܡܢܘܐܝܠ ܒܠܘ، ܐܢ ܠܐ ܝܘܢ ܓܠܝܛܐ، ܪܒܐ ܒܫܝܢܐ، ܐܦܪܝܡ ܓܝܘܪܓܝܣ، ܪܒܐ ܒܫܝܢܐ، ܐܚܘܢܐ ܕܢܝܐ ܣܕܐ، ܪܒܐ ܒܫܝܢܐ، ܘܙܟ ܝܘܣܦ، ܒܫܝܢܐ ܥܙܝܙܐ. ܦܚܠܬܐ ܢܝܢܘܣ، ܐܘ ܕܐܝܬ ܠܗ ܚܕ تعليق، ܚܕ ܡܢܕܝ ܟܬܒ ܠܗ، ܡܨܚ ܫܩܠܚ ܘܕܝܗܒܚ ܡܚܕܕܐ ܗܡܝܢܐ. ܠܝܬ ܠܢ ܚܕ مشكلة، ܗܡ ܩܕ ܫܩܠܚ ܘܕܝܗܒܚ ܐܘ ܕܝܠܗ ܓܘ تعليقات ܡܢ ܡܫܪܘܟܐ ܓܘ Facebook، ܡܨܚ ܕܝܗܒܬ ܠܗ ܬܚܡܢܬܘܟ، ܡܨܚ ܫܩܠܚ ܘܕܝܗܒܚ ܡܢ ܕܝܗ ܗܡܝܢܐ. ܦܚܠܬܐ ܥܙܝܙܐ ܢܝܢܘܣ. ܗܠܒܬ ܐܘ ܕܐܝܬ ܠܗ ܬܚܡܢܬܐ ܒܘܬ ܕܐܢܐ comment ܝܢ ܐܘ ܕܝܠܗ ܚܙܝܐ ܠܗ ܚܘܪܙܐ ܕܝܢ ܩܕܡ ܥܕܢܐ ܡܨܐ ܝܗܒܠ ܬܚܡܢܬܐ ܕܝܗ، ܐܚܢܢ ܡܨܚ ܫܩܠܚ ܠܗ comment ܕܝܗ ܕܐܟܝ ܕܡܘܕܟܪܗ ܐܚܘܢܐ ܣܡ. ܚܕܟܡܐ، ܝܥܢܝ ܫܩܠܚ ܝܗܒܚ، ܡܨܚ ܐܡܪܚ ܚܘܫ ܗܘܐ ܚܕܟܡܐ ܕܘܪܫܐ ܒܝܠܬܢ ܒܘܬ ܕܐܢܐ ܢܘܩܙ̈ܐ ܕܐܚܢܢ ܗܕܝܐ ܡܕܟܪܚ ܠܗ، ܝܥܢܝ ܗܡܙܡܚ ܒܣܝ. ܒܐܙܠܢ ܠcomment ܒܬܪ ܕܝܗ، ܒܗܘ ܒܫܩܠܢ ܠܗ ܓܠܕܐ ܓܠܕܐ. ܒܐܡܪܐ ܝܠܗ ܐܟܐ ܡܝܩܪܐ ܘܠܝܕ، ܒܐܡܪܐ ܠܐ ܝܠܗ ܒܐܡܪܐ ܩܐ ܐܢܫ̈ܐ، ܗܪ ܒܐܡܪܐ ܝܠܗ ܩܐ ܓܢܗ ܕܝܗ، ܐܚܢܢ ܟܗܢ̈ܐ. ܗܠܒܬ ܐܟܐ ܡܝܩܪܐ ܐܦܣܩܘܦܐ ܒܐܡܪܐ ܝܠܗ ܟܕ ܐܚܢܢ ܟܗܢ̈ܐ ܡܘܕܝ ܝܘܚ ܥܒܝܕܐ، ܢܦܝܠܚ ܒܪܙܘܙ̈ܐ. ܗܐ، ܡܕܟܘܪܐ ܝܠܗ ܟܕ ܐܚܢܢ ܟܗܢ̈ܐ ܝܘܚ ܢܦܝܠܐ ܒܪܙܘܙ̈ܐ، ܡܢ ܗܕܟ ܐܢܫ̈ܐ ܥܪܩܐ ܝܠܗ ܡܟܣܠܢ، ܙܠܐ ܝܠܗ ܠܥܕܬ̈ܐ ܐܚܪ̈ܢܐ ܘܙܠܐ ܝܠܗ ܠܒܪ، ܝܥܢܝ ܐܘܐ ܡܕܟܘܪܐ ܝܠܗ Protestant ܓܘ ܕܐܘܐ video ܕܝܗ. ܐܝܓܗ، ܥܙܝܙܝ، ܠܐ ܐܘܢ ܚܙܝ ܡܝܩܪܐ ܘܠܝܕ، ܐܚܘܢܝ ܥܙܝܙܝ، ܚܙܝ. ܐܘܢ ܒܐܡܪܐ ܝܠܗ ܐܚܢܢ ܟܗܢ̈ܐ ܡܘܕܝ ܝܘܚ ܥܒܝܕܐ. ܘܐܚܢܢ، ܗܘܠܗ video ܚܙܝ، ܗܘܠܗ ܫܟܠܐ، ܐܘܐ ܫܟܠܐ ܗܘܠܗ ܩܡܟܘ، ܘܐܬ ܒܥܝܐ ܚܙܐ ܠܗ، ܐܢܐ ܠܐ ܡܨܢ ܡܝܢ ܠscreen ܒܙܘܕܐ ܡܗܕܟܐ. ܗܘܠܗ ܥܙܝܙܝ، ܗܐ، ܒܣ ܓܢܗ ܕܝܗ ܝܠܗ، ܒܣ ܠܐ ܗܘܠܗ ܚܙܝ ܐܘܐ، ܡܘܕܝ ܫܡܐ، ܡܕܒܚܐ ܕܝܠܗ ܟܠܝܐ، ܐܘܢ ܡܟܪܘܙܐ ܡܢ ܕܝܗ، ܒܬܪ ܕܝܗ، ܚܙܝ ܒܬܪ ܕܝܗ، ܗܘܠܗ ܘܪܕܐ ܥܙܝܙܝ، ܗܘܠܗ ܘܪܕܐ. ܐܝܓܗ ܒܣ ܓܢܗ ܕܝܗ ܝܠܗ، ܕܘܣܬ، ܘܟܠܐ ܘܐܢܐ ܐܝܡܢ ܐܡܝܪܐ ܐܘܐ ܠܐ ܝܠܗ ܒܣ ܓܢܗ ܕܝܗ، ܒܣ ܐܢܫܐ ܝܠܗ. ܒܣ ܓܢܗ ܕܝܗ، okay، ܒܣ ܓܢܗ ܕܝܗ، ܘܐܘܐ ܡܢܕܝ ܝܗܘܐ ܐܘܦ ܠܐܢܫ̈ܐ. ܐܝܢܐ ܒܣ ܓܢܗ ܕܝܗ، ܒܫܩܠܚ ܐܘܐ ܢܘܩܙܐ ܕܝܠܗ ܒܣ ܓܢܗ ܕܝܗ. Okay، ܐܬܝ ܚܙܝܬ ܚܕ ܒܪܢܫܐ ܐܡܪ ܩܐ ܓܢܗ ܕܝܗ، ܡܘܕܝ ܝܘܚ ܥܒܝܕܐ ܐܚܢܢ. ܘنفس ܥܕܢܐ، ܚܕ ܡܢܕܝ ܐܘܐ ܕܪܝܐ ܠܘܡܐ ܠܓܢܗ ܕܝܗ، ܘنفس ܥܕܢܐ ܗܘ ܠܘܡܐ ܕܝܕܪܐ ܠܗ ܠܓܢܗ ܕܝܗ، ܗܘܠܗ ܥܒܕ ܠܗ. ܝܥܢܝ ܠܐ ܝܠܗ ܟܠܝܐ، ܝܥܢܝ ܗܪ نفس ܕܝܘܡܐ ܒܚܙܬ ܗܘܠܗ ܗܝܠܐ ܒܟܪܐ ܐܘܢܐ ܘܫܩܠܐ ܙܘܙ̈ܐ ܐܠܗ ܕܝܗ. ܝܥܢܝ ܐܝܐ ܡܘܕܝ ܡܨܬ ܩܪܬ ܠܗ ܚܠܝ ܠܒܘܟ؟ ܝܥܢܝ ܐܢ ܕܝܠܗ ܩܐ ܓܢܗ ܕܝܗ، ܪܒܐ ܨܦܝܝ، ܩܡܘܕܝ ܠܐ ܝܠܗ ܒܐܡܪܐ ܩܐ ܓܢܗ ܕܝܗ، ܐܝܐ ܗܡܙܡܬܐ ܝܠܗ ܐܠܝ ܘܐܢܐ ܓܠܝܛܢ ܘܓܪܓ ܠܐ ܥܒܕܢ ܠܗ ܗܘ ܡܢܕܝ؟ ܝܥܢܝ ܐܢ ܕܝܠܗ ܠܓܢܗ ܕܝܗ ܒܐܡܪܐ ܝܠܗ ܐܝܐ ܗܡܙܡܬܐ، ܝܥܢܝ ܡܘܕܘܝܐ ܝܠܗ ܟܕ ܐܘܐ ܝܠܗ ܓܠܛܐ ܡܢܕܝ ܥܒܕܐ، ܘܐܢ ܕܝܠܗ ܡܘܕܘܝܐ ܕܝܠܗ ܗܘ ܡܢܕܝ ܓܠܛܐ. ܒܐܡܪܐ ܝܠܗ ܐܢܐ ܐܚܪܢܐ ܒܟܠܢ ܠܝܫ ܥܒܕܢ ܗܘ ܡܢܕܝ. ܝܥܢܝ ܚܙܝܬ ܚܕ ܐܢܫܐ ܥܒܕ ܠܗ ܚܕ ܡܢܕܝ غلطة، ܘܐܬ ܕܪܐ ܠܘܡܐ ܠܟܗܢ̈ܐ ܐܚܪ̈ܢܐ ܘܠܓܢܗ ܕܝܗ ܘنفس ܥܕܢܐ ܘܗܪ ܥܒܕ ܠܗ ܗܘ ܡܢܕܝ. ܝܠܗ ܕܚܙܝܐ ܐܝܐ ܐܝܬ ܚܕ ܡܢܕܝ ܠܐ ܡܥܩܘܠ ܓܘܗ ܕܝܗ، ܝܢ ܝܠܗ ܡܨܚ ܐܡܪܚ ܠܗ شيزوفرينيا ܝܢ ܟܚܟܐ ܐܠܝ ܒܕܘܪܚܐ. ܝܥܢܝ ܐܢܐ ܐܝܬ ܠܝ ܣܒܪܐ ܐܝܓܗ ܕܝܬܘܢ ܟܬܒܐ ܠܗ ܐܢܐ ܗܡܙܡܝܬ̈ܐ، ܬܗܘܝ ܗܡܙܡܝܬ̈ܐ ܕܝܘܟ ܚܕܟܡܐ logic، ܝܥܢܝ ܐܬܝ ܡܘܕܝ ܝܘܡܬܢ ܗܘܐ ܠܝ ܩܐ ܓܢܗ ܕܝܗ ܝܢ ܠܐ ܩܐ ܓܢܗ ܕܝܗ. ܥܒܕ ܠܗ ܗܘ ܡܢܕܝ ܕܝܠܗ ܒܐܡܪܐ ܩܐ ܓܢܗ ܕܝܗ ܝܢ ܠܐ، ܐܘܐ ܝܠܗ ܒܘܩܪܐ. عزيزي، ܐܢܐ ܡܘ ܫܘܠܝ ܝܠܗ ܩܐ ܓܢܗ ܕܝܗ ܝܢ ܩܐ ܐܢܫ̈ܐ ܒܐܡܪܐ ܠܗ. ܐܙܠܚ ܠcomment ܒܬܪ ܕܝܗ. ܙܘ ܐܘܐ ܡܝܩܪܐ ܝܘܠܝܘܣ ܓܝܢܝܐ، ܠܐ، ܟܡܐ ܕܝܠܗ ܫܡܐ ܕܝܗ. ܝܘܠܝܘܣ ܓܝܢܝܐ ܝܠܗ ܟܡܐ ܕܝܠܗ، ܚܘܒܝ ܘܐܝܩܪܝ ܩܐܠܗ ܕܝܗ. ܒܐܡܪܐ ܕܝ، ܡܢܕܝ ܩܕܡܝܐ ܘܪܕܐ ܠܝܬ ܒܬܪ ܡܪܝ ܥܒܕܝܫܘܥ. ܘܡܢܕܝ ܬܪܝ، ܢܕܝ ܟܐ ܚܡܝܐ ܩܐ ܕܐܗܐ ܥܘܡܪܐ. ܚܪܬܐ ܪܒܐ ܥܝܒܐ ܝܠܗ ܐܡܪܬ ܩܐ ܚܕ ܡܛܪܢ ܕܘܓܠܢܬ. ܣܒܒ ܡܪܝ ܥܒܕܝܫܘܥ ܦܠܚܐ ܝܠܗ ܩܐ ܡܬܘܐ ܪܒܐ. ܐܘܟܝ. ܝܥܢܝ ܐܘܐ ܡܝܩܪܐ، ܐܟܠ ܠܝ ܠܒܐ ܕܝܗ، ܝܥܢܝ ܐܢܝ ܥܝܢܘܟ، ܗܘܠܗ ܒܬܪ ܕܝܗ ܘܪܕܐ، ܗܘܠܗ ܒܐܡܪܐ ܠܐ ܠܝܬ ܘܪܕܐ. ܝܥܢܝ ܗܘ ܕܡܚܙܘܝܐ ܗܘܠܗ ܒܬܪ ܕܝܗ ܚܘܪܐ ܝܠܗ، ܗܘܠܗ ܚܘܪܐ. ܠܐ، ܠܐ ܝܠܗ ܚܘܪܐ، ܟܘܡܐ ܝܠܗ. ܥܓܝܒܘܬܐ ܥܙܝܙܝ. ܠܐ ܗܘܠܗ ܘܪܕܐ، ܗܘܠܗ ܘܪܕܐ، ܗܘܠܗ ܘܪܕܐ ܒܬܪ ܕܝܗ، ܝܥܢܝ ܡܘ ܕܚܙܝ، ܝܥܢܝ ܒܝܬ ܓܚܟܢ ܓܢܝ، ܐܡܪܢ ܐܢܐ ܠܐ ܝܘܢ ܚܙܝܐ ܝܢܐ ܘܪܕܐ، ܐܢܐ ܐܝܐ ܠܐ ܝܘܢ ܚܙܝܐ ܡܢܗ ܕܝܗ، ܕܘܙܘܬܐ. ܗܘܠܗ ܘܪܕܐ ܒܬܪ ܕܝܗ ܘܐܡܪܐ ܠܐ ܠܝܬ ܘܪܕܐ. ܒܬܪ ܗܕܟ ܗܘܠܗ ܒܐܡܪܐ ܩܡܘܕܝ ܐܡܪܐ ܠܗ ܕܘܓܠܢܐ. ܥܙܝܙܝ، ܚܕ ܐܢܫܐ ܕܐܬܐ ܐܡܪ ܩܐ ܕܘ ܕܒܪܩܘܒܠ ܕܝܗ، ܥܝܒܐ ܝܠܗ ܐܠܟܘ، ܥܝܒܐ ܝܠܗ ܠܟܗܢ̈ܐ ܕܝܠܗ ܢܦܠܐ ܒܪܙܘܙ̈ܐ، ܘܗܘ نفس ܥܕܢܐ ܗܘ ܡܢܕܝ ܥܒܕ ܠܗ ܘܠܐ ܐܡܪ ܠܗ ܩܐ ܓܢܗ ܕܝܗ، ܐܟܐ ܡܕܓܘܠܐ ܝܠܗ ܝܢ ܠܐ ܝܠܗ ܡܕܓܘܠܐ؟ ܝܥܢܝ ܚܠܝ ܠܒܟܘ، ܗܘܝܡܘܢ ܫܪܝܪ̈ܐ ܡܢ ܓܢܟܘ ܘܐܡܘܪܘ ܠܝ. ܐܢܐ ܐܡܝܪܢ ܗܡܙܡܬܐ، ܝܥܢܝ ܡܟܣ ܓܢܝ ܐܡܝܪܢ ܕܘܓܠܢܐ ܘܗܘ ܠܐ ܝܠܗ، ܘܠܐ ܝܘܢ ܡܘܙܒܛܐ ܟܕ ܗܘ ܝܠܗ ܕܘܓܠܢܐ. ܠܐ ܗܘܠܗ ܡܕܓܘܠܐ ܝܐ ܥܙܝܙܝ، ܠܐ ܗܘܠܗ ܡܕܓܘܠܐ. ܩܡܘܕܝ ܝܠܗ ܥܝܒܐ؟ ܚܕ ܐܢܫܐ ܗܘܠܗ ܡܕܓܘܠܐ. ܩܡܘܕܝ ܝܠܗ ܥܝܒܐ؟ ܗܕܝܐ ܐܢܐ ܡܕܘܓܠ ܠܝ. ܩܡܘܕܝ ܝܠܗ ܥܝܒܐ ܐܢܬ ܐܡܪܬ ܠܝ ܒܠܐ ܢܝܢܘܣ ܝܘܬ ܡܕܓܘܠܐ؟ ܟܐ ܝܠܗ ܥܝܒܐ ܓܘ ܕܗܘ ܡܢܕܝ؟ ܠܐ ܡܘܙܒܛ ܠܝ ܗܘܠܗ ܡܕܓܘܠܐ. ܒܬܪ ܗܕܟ ܗܘܠܗ ܒܐܡܪܐ، ܐܝܐ ܥܘܡܪܐ ܗܘܠܗ ܗܠܐ ܟܪܝܐ ܒܝܘ ܒܫܒܩܢ ܒܬܪ ܗܕܟ ܩܐ ܐܚܘܢܐ ܣܡ ܡܓܘܒ ܐܠܗ ܕܝܗ، معقب ܐܠܗ ܕܝܗ. ܝܥܢܝ ܐܝܐ ܐܘܢܐ ܒܐܡܪܐ ܝܠܗ ܠܐ ܗܘܠܗ ܗܠܐ ܟܪܝܐ. ܝܥܢܝ ܐܢܐ ܐܝܬ ܗܘܐ ܠܝ ܣܒܪܐ، ܠܐ ܝܘܢ ܐܝ ܬܚܡܢܬܐ ܕܣܡ ܒܝܗ ܘܠܐ ܒܬܪ ܗܕܟ، ܐܢܐ ܒܫܒܩܢ ܐܝܐ ܩܐ ܐܚܘܢܐ ܣܡ، ܩܐ ܚܪܬܐ ܕvideo. ܒܣ ܐܢܐ ܐܝܬ ܗܘܐ ܠܝ ܣܒܪܐ ܐܢܐ ܙܘܙ̈ܐ ܕܐܡܪܐ ܐܬܝ ܒܣܝ، ܗܘܠܗ ܫܩܠܐ ܙܘܙ̈ܐ ܘܡܢ ܣܒܒ ܐܝܐ ܐܘܢܐ ܗܘܠܗ ܡܝܘܝܐ ܙܘܙ̈ܐ ܩܕ ܝܗܒܠ ܟܪܝܐ ܕܥܘܡܪܐ. ܨܦܝܝ ܒܘܩܪܐ، ܐܢܐ ܒܩܪܢ ܚܕ ܒܘܩܪܐ، ܗܕܟܐ ܫܩܘܠ ܠܝ ܒܬܪ ܗܘܢܝ. ܡܨܬ ܐܡܪܬ ܠܝ ܐܢܐ ܙܘܙ̈ܐ ܕܐܡܪܐ، ܝܥܢܝ ܗܓܬܐ ܕܝܘܟ ܓܪܓ ܡܦܠܚ ܠܗ ܐܝܐ ܐܘܢܐ ܡܢ ܣܒܒ ܗܘܠܗ ܡܝܘܝܐ ܙܘܙ̈ܐ. ܨܦܝܝ ܒܘܩܪܐ ܐܢܢܩܝܐ. ܩܡܘܕܝ ܡܝܩܪܐ ܐܦܣܩܘܦܐ ܝܢ ܟܠܗ ܐܦܣܩܘܦ̈ܐ ܕܐܬܝ ܐܝܓܗ ܕܡܛܝܐ ܥܕܢܐ ܕܙܘܙ̈ܐ، ܬܡܐ ܠܐ ܐܡܪ ܐܠܗܐ ܒܝܗܒܠ ܠܢ. ܠܐ ܐܬܝ ܐܚܬܘܢ ܐܡܪܘܬܘܢ ܐܠܗܐ، ܝܥܢܝ ܐܝܓܗ ܕܐܡܪ ܗܘܝ ܒܬ ܗܘܐ ܕܝ، ܘܐܘܐ ܝܠܗ ܒܝܬܐ ܕܐܠܗܐ. ܘܒܝܬܐ ܕܐܠܗܐ ܐܝܡܢ ܕܝܠܗ ܛܠܒܐ ܡܢ ܚܕ ܡܢܕܝ ܡܢ ܐܠܗܐ ܒܝܗܒܠ ܠܗ ܕܝ. ܟܗܢܐ ܐܝܡܢ ܕܝܠܗ ܛܠܒܐ ܐܘܐ ܚܕ ܡܢܕܝ ܩܐ ܐܠܗܐ ܝܠܗ ܥܒܕ ܠܗ ܕܝ. ܝܥܢܝ ܠܐ ܒܬܪ ܬܚܡܢܬܘܟܘܢ ܐܢܐ ܙܐ. ܨܦܝܝ ܩܡܘ ܠܐ ܝܠܗ ܛܠܒܐ ܡܢ ܐܠܗܐ ܕܝܗ، ܗܘ ܡܩܪܩܙ ܠܗ ܐܠܗ ܕܝܗ، ܗܘ ܒܝܗܒܠ ܠܗ ܟܪܝܐ ܕܝܗ، ܘܗܘ، ܠܐ، ܟܬܒܐ ܩܕܝܫܐ ܒܐܡܪܐ ܝܠܗ ܠܐ ܡܨܬ ܝܥܢܝ ܣܓܕܬ ܠܬܪܝ ܐܠܗ̈ܐ، ܝܢ ܚܕ ܐܠܗܐ ܝܠܗ، ܗܘ ܐܠܗܐ ܝܫܘܥ ܡܫܝܚܐ، ܝܢ ܐܠܗܐ ܕܙܘܙ̈ܐ. ܕܛܠܒ ܡܢ ܐܠܗܐ، ܐܠܗܐ ܝܗܒܠ ܠܗ ܘܗܘ ܦܪܥ ܠܗ ܟܪܝܐ ܕܝܗ. ܐܝܢܐ ܗܕܟܐ ܠܐ، ܐܝܓܗ ܕܡܛܝܐ ܥܕܢܐ ܕܙܘܙ̈ܐ، ܐܟܐ ܠܐ، ܐܟܐ ܝܡܬܘܬܘ ܠܚܕ ܓܘܬܐ، ܐܠܗܐ ܠܐ ܡܨܐ ܙܘܙ̈ܐ. ܐܝܢܐ ܡܢܕܝܢ̈ܐ ܐܚܪ̈ܢܐ ܟܠ ܡܢܕܝ ܡܨܐ، ܒܣ ܙܘܙ̈ܐ ܠܐ. ܗܕܝܐ ܚܕ ܒܘܩܪܐ ܐܚܪܢܐ ܪܒܐ ܐܢܢܩܝܐ، ܫܩܘܠ ܠܗ ܐܝܐ ܡܬܒ ܠܚܕ ܓܘܬܐ، ܒܝܘܢ ܚܕ ܒܘܩܪܐ ܐܚܪܢܐ. ܡܪܐ ܕܙܘܙ̈ܐ. ܩܡܘ ܟܐ ܝܠܗ ܐܢܝ ܙܘܙ̈ܐ ܕܥܕܬܐ، ܐܢܝ ܟܡܐ ܫܢ̈ܐ ܕܝܠܗ ܫܩܠܐ ܡܢ ܗܕܡ̈ܐ ܘܠܐ ܝܕܥܚ ܗܕܡܝܘܬܐ ܘܦܪܝܬܐ. ܨܦܝܝ. ܐܢܝ ܙܘܙ̈ܐ ܟܐ ܝܠܗ؟ ܒܘܩܪܐ ܐܚܪܢܐ. ܟܠܢ ܝܕܥܚ ܐܦܣܩܘܦܐ ܡܝܠܝܣ ܒܡܠܝܘܢ̈ܐ ܝܠܗ ܡܥܒܘܪܐ ܓܘ ܫܢܬܐ. ܒܡܠܝܘܢ̈ܐ. ܘܝܠܗ ܗܪ نفس ܕܥܕܬܐ ܕܡܕܢܚܐ ܕܝܠܗ ܝܬܝܒܐ ܡܟܪܘܙܐ ܓܘܗ ܕܝܗ، ܡܝܩܪܐ ܐܦܣܩܘܦܐ ܥܒܕܝܫܘܥ ܪܡ. ܩܡܘ ܠܐ ܝܠܗ ܛܠܒܐ ܡܢ ܐܦܣܩܘܦܐ ܡܝܠܝܣ ܡܫܕܪ ܚܕܟܡܐ ܙܘܙ̈ܐ ܩܕ ܒܢܢ ܚܕܐ ܥܕܬܐ ܩܕ ܦܪܬܐ ܟܪܕܝܢ؟ ܩܡܘ؟ ܒܘܩܪܐ ܐܢܢܩܝܐ ܝܠܗ. ܝܢ ܗܘ ܝܠܗ ܚܕܐ ܥܕܬܐ ܐܚܪܬܐ ܕܓܢܗ ܕܝܗ ܘܠܝܬ ܠܗ ܐܣܘܪܐ ܒܕܐܝܐ ܥܕܬܐ؟ ܝܥܢܝ ܗܕܝܐ ܐܢ ܐܡܪܚ ܥܕܬܐ ܕܡܪܥܝܬܐ ܕܣܘܝܕ ܠܝܬ ܠܗ ܙܘܙ̈ܐ. ܩܡܘ ܠܐ ܝܠܗ ܛܠܒܐ ܡܢ ܡܝܠܝܣ؟ ܣܒܒ ܟܠܢ ܝܕܥܚ ܗܘ ܐܝܬ ܠܗ ܙܘܙ̈ܐ. ܦܩܕ ܗܒܠܝ ܕܒܢܢ ܚܕܐ ܥܕܬܐ. ܝܢ ܓܪܓ ܥܒܕܢ ܕܢܓܐ ܕܢܓܐ ܪܩܕܐ ܩܕ ܡܝܬܝܢ ܙܘܙ̈ܐ، ܩܕ ܡܒܪܪܬ ܐܘ ܥܒܕ ܒܘܪܪܐ ܩܐ ܕܗܘ ܡܢܕܝ. ܒܠܝܠܐ ܝܘܡ ܫܒܬܐ ܕܢܓܐ ܕܢܓܐ ܘܒܬܪ ܗܕܟ ܝܘܡ ܕܚܕܒܫܒܐ ܒܥܒܕܢ ܪܙܐ ܬܡܐ. ܘܐܢܐ ܠܝܬ ܠܝ ܚܕ ܟܬܪܐ ܡܘ ܡܢܕܝ. ܐܘܐ ܒܫܒܩܢ ܗܘ ܦܘܢܝܐ ܩܐ ܣܡ، ܐܘܐ ܒܝܗܒܠ ܠܗ ܚܙܚ ܡܘܕܝ ܝܠܗ ܟܬܪܐ ܕܐܝܐ ܩܨܬ. ܒܘܩܪܬܐ ܓܢܘܟ ܐܝܐ ܗܡܙܡܬܐ ܡܝܩܪܐ ܝܘܠܝܘܣ. ܗܠܐ ܠܝܬ ܒܘܩܪܐ. ܒܣ ܡܘܕܝ ܒܥܝܬ ܐܬܬ ܝܗܒܬ ܚܕ ܒܘܪܪܐ ܠܗܘ ܡܢܕܝ؟ ܡܘܕܝ ܝܠܗ؟ ܐܘܦܢ ܕܝܠܗ ܕܪܩܘܒܠ ܕܡܘܚܘܟ، ܐܘܦܢ ܕܒܝܕܥܝܐ ܐܚܢܢ ܗܡܙܘܡܐ ܚܕ ܡܢܕܝ ܕܙܘܬܐ ܫܪܪܐ. ܒܣ ܡܘ ܒܥܝܬ ܡܬܬ ܡܘܚܘܟ ܠܚܕ ܓܘܬܐ، ܒܣ ܩܕ ܝܗܒܬ ܦܘܢܝܐ. ܘܦܘܢܝܐ ܕܝܘܟ ܐܡܝܩܪܝ ܩܐܠܘܟ ܥܙܝܙܝ ܝܠܗ ܟܪܘܟ. ܒܐܙܠܚ ܠcomment ܒܬܪ ܕܝܗ. ܐܘܦ ܐܝܐ نفس ܕcomment ܕܝ ܡܨܚ ܐܡܪܚ، ܠܐ ܝܠܗ ܟܬܝܒܐ ܗܠܒܬ ܫܡܐ ܕܝܗ، ܐܘܦ ܓܘ TikTok ܐܡܪܐ ܦܚܠܬܐ ܡܝܩܪܐ ܐܝܐ ܝܠܗ ܐܘܢܐ ܐܝܬ ܠܗ ܚܩܘܬܐ ܕܝܗܒܠ ܠܗ ܒܟܪܐ. ܥܘܡܪܐ، ܐܢ ܐܡܪܐ ܥܘܡܪܐ ܝܗܒܠ ܠܗ. ܐܝܬ ܗܘܐ ܠܘܟ ܚܩܘܬܐ، ܥܒܕܬ ܗܘܐ ܠܗ نقد ܩܪܛܝܩܐ، ܒܣܘܟܘܢ ܡܢ ܩܠ ܘܩܝܠ. ܝܥܢܝ ܐܝܬ ܗܘܐ ܠܝ ܚܩܘܬܐ، ܐܢ ܠܐ ܐܝܬ ܗܘܐ ܠܝ ܚܩܘܬܐ ܗܘ ܝܗܒܠ ܗܘܐ ܠܗ ܒܟܪܐ ܐܘܐ ܡܢܕܝ. ܒܣ ܠܐ ܐܝܬ ܚܩܘܬܐ ܡܢ ܗܕܟ، ܠܝܬ ܠܘܟ ܚܩܘܬܐ ܗܡܙܡܬ ܘܒܣܘܟܘܢ ܡܢ ܩܠ ܘܩܝܠ. ܐܘܐ ܦܘܢܝܐ ܝܥܢܝ ܠܐ ܒܥܝܢ ܬܢܢ ܗܡܙܡܝܬܝ، ܗܪ ܝܠܗ نفس ܡܢܕܝ، ܩܠܐ ܕܝܗ ܘܒܬܪ ܗܕܟ ܒܫܒܩܢ ܩܐ. ܘܩܠ ܘܩܝܠ، ܝܥܢܝ ܐܘ ܐܡܪܐ ܝܠܗ ܩܠ ܘܩܝܠ، ܩܠ ܘܩܝܠ، ܥܙܝܙܝ، ܩܠ ܘܩܝܠ ܐܢܐ ܐܘܢ ܐܬܝܐ ܡܝܘܝܢ ܠܘܟ ܚܕ ܦܪܨܘܦܐ ܗܘܠܗ ܡܝܘܝ ܠܘܟ ܚܕܐ ܬܚܡܢܬܐ ܦܨܝܠܬܐ. ܘܐܢܐ ܐܘܢ ܐܡܪܢ ܠܘܟ ܐܝܐ ܝܠܗ ܦܨܝܠܬܐ. ܡܘܕܝ ܩܠ ܘܩܝܠ ܐܝܬ ܓܘ ܕܐܝܐ؟ ܡܢ ܓܒܐ ܕܐܬܝ ܐܡܪܬ ܗܘܐ ܒܠܐ ܐܬܘܬ ܡܬܚܡܢܬ ܗܘܐ، ܐܕܝ ܠܐ ܐܡܪܬܝ، ܐܢܐ ܒܣܝܡܐ ܪܒܐ ܠܐ ܐܬܘܬ ܐܡܪܬܝ، ܠܐ ܒܥܝܢ. ܒܣ ܐܬܘܬ ܡܬܚܡܢܬ ܗܘܐ، ܐܡܪܬ ܗܘܐ ܚܙܚ ܐܘܐ ܦܪܨܘܦܐ ܗܘܠܗ ܐܬܝܐ ܡܘܝ ܠܝ ܚܕܐ ܬܚܡܢܬܐ، ܗܘܠܗ ܡܥܩܘܒܐ ܝܠܗ ܕܝܗ، ܒܥܝܢ ܚܙܚ ܡܨܚܨܝܢ ܚܙܚ، ܐܢܐ ܒܣ ܕܝܝ ܒܠܟܐ ܓܠܛܐ ܝܠܗ، ܒܠܟܐ ܕܘܣ ܝܠܗ، ܒܠܟܐ ܦܨܠܬܐ ܝܠܗ، ܒܠܟܐ ܐܦܣܩܘܦܐ ܝܠܗ ܓܠܛܐ. ܐܠܐ ܐܬܝ ܒܥܝܬ ܟܡܬ ܦܘܡܝ ܒܕܐܟܝ ܒܣ ܩܠ ܘܩܝܠ. ܗܘ ܬܠܝܦ ܠܗ ܐܢܐ ܗܡܙܡܝܬܐ ܩܠ ܘܩܝܠ ܘܩܝܠ ܘܐܢܐ ܗܡܙܡܝܬܐ ܟܪܘܟ، ܟܪܘܟ ܕܠܐ ܐܪܕܐ. ܐܙܠܚ ܠܬܚܡܢܬܐ ܕܒܬܪܐ. ܐܝܐ ܐܢܐ ܠܐ ܡܥܩܒܢ ܠܗ ܕܝܗ، ܒܫܒܩܢ ܩܐ ܚܪܬܐ ܩܐ ܐܚܘܢܐ ܣܡ. ܐܚܘܢܐ ܗܢܝ ܝܠܗ، ܥܩܒܬܐ ܐܚܪܬܐ ܕܒܬܪܐ ܕܝܗ ܐܡܪܐ ܝܠܗ ܒܝܬ ܡܕܒܝܬ، ܒܝܬ ܡܕܒܝܬ، ܒܚܫܒܢ ܐܢ ܠܐ ܝܘܢ ܓܠܝܛܐ ܫܡܗ. ܐܘܦ ܐܝܐ ܝܠܗ ܐܬܝܬܐ ܝܠܗ ܓܘ TikTok ܡܥܘܩܒ ܠܗ. ܐܡܪܐ is connect in the، ܝܥܢܝ ܐܘܐ ܡܘܕܝ ܝܠܗ، ܡܘܕܝ ܒܥܐ ܡܡܛܐ. ܒܥܐ ܐܡܪ ܠܘܟ ܟܕ ܐܢܐ ܡܦܘܪܡܝܢ ܓܠܛܐ، ܘܠܐ ܗܘܝܐ ܐܢܐ ܕܝܢܢ ܩܐ ܐܦܣܩܘܦܐ. ܘܐܝܬ ܡܫܝܚܐ ܒܬ ܕܐܢ. ܐܚܘܢܝ ܥܙܝܙܝ، ܝܥܢܝ ܐܢܐ ܝܥܢܝ ܒܥܝܢ ܦܪܡܢ، ܐܢ ܟܠ ܕܥܒܕ ܓܠܛܐ ܣܦܪܢ ܡܫܝܚܐ ܐܬܐ ܕܐܢ، ܕܘܙܘܬܐ ܝܥܢܝ ܐܚܢܝ ܦܝܫܚ ܚܝܐ ܓܘ ܓܘ ܟܘܠܐ، ܓܘ غابة، ܒܘ ܦܨܠܐ ܕܝܘܟ. ܘܟܠܐ ܐܝܡܐ ܒܕܐܝܢ، ܡܝܩܪܐ ܥܙܝܙܝ. ܐܝܡܐ ܒܕܐܝܢ ܡܨܬ ܐܡܪܬ ܠܝ ܣܝܩܘܡܐ ܘܕܐܢܐ ܘܣܥܬ. ܩܕ ܐܢܐ ܠܐ ܡܦܠܛܢ ܗܕܝܐ ܐܘ ܝܠܗ ܘܢܚܙܝܐ ܝܠܗ ܥܒܕܐ غلطة. ܐܘ ܡܘܕܝ ܒܥܐ ܐܡܪ، ܒܕܐ ܐܘܪܚܐ ܨܘܡ ܠܗ ܦܘܡܘܟ ܘܫܬܘܩ ܘܗܘܝ ܥܒܕܐ ܐܝܟ ܕܝܝ. ܚܙܬ غلطة، ܠܐ ܚܙܬ غلطة، ܨܘܡ ܦܘܡܘܟ. ܐܢܐ ܝܘܢ ܥܒܕܐ، ܒܘܪܪܐ ܕܝܗ ܡܘܕܝ ܝܠܗ، ܐܝܬ ܡܫܝܚܐ ܒܕܐܝܢ ܫܒܘܩ ܠܗ ܐܬܝ ܠܝܬ ܠܘܟ ܫܘܠܐ. ܦܪܡܘܝܐ ܕܐܟܝ، ܫܒܘܩ ܠܢ، ܐܚܢܝ ܝܘܚ ܥܒܕ̈ܐ، ܠܐ ܝܠܗ ܬܚܡܢܬܢ. ܣܦܪܚ، ܝܫܘܥ ܡܫܝܚܐ ܕܐܝܢ، ܐܝܓܗ ܐܢ ܬܘܝܐ ܒܘ ܦܨܠܐ ܥܙܝܙܝ، ܒܫܩܠܚ ܠܗ ܩܢܘܢܐ ܕܕܘܢܝܐ، ܒܫܩܠܚ ܠܗ ܚܘܟܡܐ ܕܕܘܢܝܐ، ܒܫܩܠܚ ܠܗ ܦܘܠܝܣ ܕܕܘܢܝܐ، ܘܒܣܦܪܚ ܟܠ ܕܥܒܕ ܚܕ ܡܢܕܝ، ܝܠܐ. ܐܝܢܐ ܐܝܓܗ ܕܝܠܗ ܥܒܕܐ ܐܢܐ ܟܗܢ̈ܐ ܕܝܗ ܚܕ ܡܢܕܝ ܕܪܩܘܒܠ ܕܥܕܬܐ ܕܐܟܝ ܕܥܒܝܕܐ ܐܦܣܩܘܦܐ ܡܝܠܝܣ. ܩܡ ܢܒܠ ܠܗ ܚܙܚ ܐܘܐ ܡܘܕܝ ܫܡܐ، ܠcourt، المحكمة. ܩܡ ܕܐܝܢ ܠܗ. ܚܙܚ ܐܘܐ ܠܐ ܐܡܝܪܗ ܫܒܘܩ ܠܗ ܝܫܘܥ ܡܫܝܚܐ. ܝܢ ܗܪ ܐܦܣܩܘܦܐ ܐܘܕܝܫܘ، ܡܝܩܪܐ ܐܘܕܝܫܘ. ܐܢܐ، ܝܥܢܝ، ܐܢ ܗܢܐ ܥܒܝܪܐ ܗܕܝܐ ܓܘ ܕܐܝܐ ܥܕܬܐ، ܗܪ ܒܝܬ ܥܕܬܐ ܕܝܠܗ ܐܘܢ ܡܟܪܘܙܐ ܬܡܐ. ܘܗܢܐ ܥܒܝܪܐ ܩܐ ܛܘܦܣܐ ܫܡܝܛܐ ܠܢ ܡܢܕܝܢ̈ܐ. ܗܐ؟ ܒܐܡܪܐ ܫܒܘܩ ܠܗ ܡܫܝܚܐ ܕܐܝܢ ܠܐ ܥܒܕ ܟܘ ܡܢܕܝ ܒܕܝܗ. ܒܐܡܪܐ ܗܘܐ ܠܗ ܐܝ ܗܡܙܡܬܐ. ܝܥܢܝ ܐܢܐ ܐܝܬܝ ܣܒܪܐ، ܝܥܢܝ ܚܕܟܝ ܡܬܚܡܢܘܬܐ ܒܐܢܝ ܗܡܙܡܝܬ̈ܐ ܕܝܘ ܡܪܐ ܠܗ. ܝܥܢܝ ܕܐܟܝ ܡܫܝܚܐ ܕܐܝܢ، ܝܥܢܝ ܟܠ ܕܥܒܕ ܚܕ ܡܢܕܝ ܫܒܩܚ ܠܗ، ܐܢܐ ܐܢ ܥܒܝܪܝ ܓܘ ܕܐܝܐ ܥܕܬܐ، ܩܡ ܓܢܘܢ ܠܗ ܟܠܗ ܙܘܙܬܐ ܕܥܕܬܐ. ܓܪܓ ܐܡܪܬܝ ܠܐ ܝܠܗ ܚܕ ܡܢܕܝ ܡܫܝܚܐ ܕܐܝܢ ܠܘܟ. ܘܦܐܬܐ ܚܕ ܐܚܪܢܐ، ܟܠ ܕܐܬܐ ܥܒܕ ܚܕ ܡܢܕܝ، ܚܠܝ ܠܒܘܟ، ܚܠܝ ܠܒܘܟ. ܝܥܢܝ، ܐܢܐ ܐܝܐ ܫܒܩܢ ܩܐ ܫܡܥܢ̈ܐ ܘܦܪ̈ܓܢܐ ܚܙܚ ܚܕܟܡܐ ܡܠܐ ܕܝܘܡܐ ܐܢ ܗܘܝܐ ܒܘ ܦܨܠܐ ܥܙܝܙܝ. ܝܥܢܝ ܠܐ ܝܕܥܝ ܡܘ ܐܡܪܢܘܟ، ܡܘ ܡܓܘܒܢܘܟ، ܚܠܝ ܠܒܘܟ. ܝܥܢܝ ܐܢܐ ܐܝܬܝ ܣܒܪܐ، ܚܕܟܝ ܐܬܘ ܕܡܬܚܡܢܬ، ܝܥܢܝ ܕܐܟܝ ܡܫܝܚܐ ܕܐܝܢ، ܩܒܠܬ ܐܢܐ ܥܒܪܢ ܓܘ ܥܕܬܐ ܕܝܘܟ ܓܢܘܢ ܠܗ ܟܠܗ ܩܐ ܛܘܦܣܐ. ܩܒܠܬ ܚܕ ܡܫܠܡܢܐ ܐܬܐ ܥܒܪ ܓܘ ܥܕܬܐ ܕܝܘܟ. ܩܛܠ ܠܗ ܐܢ ܐܢܫ̈ܐ ܘܐܙܠ. ܒܐܡܪܬ ܫܒܘܩܘ ܠܗ. ܒܐܡܪܬ ܩܐ ܦܘܠܝܣ، ܩܐ ܚܘܟܡܐ ܕܝܠܗ ܝܐ ܐܡܪܚ ܓܘ ܣܘܝܕ. ܗܐ، ܐܡܪܚ ܩܐ ܛܘܦܣܐ. ܫܒܘܩܘ ܠܗ، ܡܫܝܚܐ ܕܐܝܢ. ܝܥܢܝ ܚܫܒܬ ܚܘܟܡܐ ܒܐܡܪܘܟ ܗܝ ܒܠܐ ܕܘܙ ܣܦܪܚ ܠܡܫܝܚܐ ܕܐܝܢ. ܕܝ ܚܠܝ ܠܒܘܟ، ܚܠܝ ܠܒܘܟ. ܐܬܝ ܝܥܢܝ ܒܕܐ ܐܘܪܚܐ ܒܥܝܬ ܐܡܪܬ ܨܘܡܘ ܦܘܡܟܘ ܐܚܢܝ ܥܪܒܚ. ܝܥܢܝ ܕܐܟܝ ܕܐܡܪܝ ܟܪܝܬܐ ܚܠܝܬܐ. ܐܬܝ ܐܝܐ ܒܥܝܬ ܐܡܪܬ. ܘܠܝܬ ܕܐܝܐ ܕܐܟܝ ܐܡܪܬ. ܐܙܚ ܠcomment ܒܬܪ ܕܝܗ. ܚܙܚ ܬܚܡܢܝܬ̈ܐ ܩܕܡ ܕܐܙܠܢ comment ܒܬܪ ܕܝܗ ܡܘܕܝ ܐܬܐ ܠܗ ܐܟܐ. ܡܕܠܝܢ ܘܪܕܐ، ܪܒܐ ܒܫܝܢܐ، ܕܝܪܢ ܠcomment ܕܝܟܝ، ܩܪܢ ܠܟܝ ܐܟܐ ܘܒܕܪܫܚ ܒܣ. ܐܚܘܢܐ ܐܠܒܪܬ ܐܘܪܗܡ ܪܒܐ ܒܫܝܢܐ، ܐܚܘܢܐ ܙܟ ܝܘܣܦ، ܒܕܝܪܚ ܗܕܝܐ ܠcomment ܐܟܐ ܒܩܪܚ ܠܗ، ܣܒܒ ܡܒܝܘܢܐ ܝܘܬ ܠܗ ܬܚܡܢܝܬ̈ܐ. ܩܪܚ ܠܗ ܐܟܐ ܘܡܥܩܒܚ ܠܗ ܘܒܕܪܫܚ ܒܣ. ܬܚܡܢܬܐ ܕܒܬܪ ܕܝܗ، ܐܢܓܠ ܠܢܕܝܐ ܐܘܪܙܐ ܝܠܗ، ܒܪܬܐ ܝܠܗ ܟܘܕ ܐܚܬܝ ܝܠܗ ܡܝܩܪܐ ܡܝܩܪܬܐ. ܒܐܡܪܐ ܝܠܗ ܫܒܘܩܘ ܠܗ، ܫܒܘܩܘ ܠܗ ܐܦܣܩܘܦܐ. ܫܒܘܩܘ ܠܗ، ܝܥܢܝ ܐܘܐ ܕܪܓܐ ܕܪܘܚܐ ܕܩܘܕܫܐ ܝܢ ܐܘܐ ܕܪܓܐ ܕܝܗ ܝܢ holy ܕܝܠܗ ܩܪܝܐ ܠܗ، ܫܒܘܩܘ ܠܗ، ܘܠܝܬ ܠܘܟܘ ܫܘܠܐ ܡܢ ܕܝܗ. ܐܢ ܠܝܬ ܡܚܘܒܐ، ܗܘܠܗ ܒܐܡܪܐ ܐܢ ܠܝܬ ܡܚܘܒܐ، ܣܝ ܗܘܠܗ ܐܝܬ ܚܕ ܥܘܡܪܐ ܐܚܪܬܐ. ܐܢ ܠܝܬ ܡܚܘܒܐ، ܠܐ ܩܪܒܢ ܠܕܝܗ، ܠܝܬ ܠܘܟ ܫܘܠܐ ܐܬܝ. ܒܥܝܐ نفس ܡܢܕܝ، ܒܥܝܐ ܐܡܪܐ ܐܚܢܝ ܥܪܒܚ، ܡܘܕܝ ܒܘܬ ܬܚܡܢܬܐ ܕܬܚܡܝܪ ܠܗ، ܝܥܢܝ ܡܥܢܝܐ ܕܝܗ ܡܘܕܘܝܐ ܝܠܗ، ܐܝܐ ܝܠܗ ܕܘܙ، okay، ܠܝܬ ܠܘܟ ܫܘܠܐ ܐܬܝ، ܐܢ ܠܝܬ ܡܚܘܒܐ ܐܬܝ ܣܝ ܠܚܕ ܥܘܡܪܐ ܐܚܪܬܐ. ܡܝܩܪܬܐ، ܝܥܢܝ، ܚܠܝ ܠܒܟܝ، ܐܢܐ ܝܥܢܝ ܐܕܝܐ ܐܙܠܢ ܚܕ ܥܘܡܪܐ ܐܚܪܬܐ، ܐܢ ܐܝܬ ܓܠܛܐ ܐܢ ܠܝܬ ܓܠܛܐ. ܐܝܬ ܓܠܛܐ ܐܢ ܠܝܬ ܓܠܛܐ. ܐܢ ܟܘܬ ܚܙܐ ܚܕ ܓܠܛܐ، ܓܪܓ، ܐܢ ܐܬܐ ܠܟ ܡܐܡܪ ܠܗ، ܓܪܓ ܫܒܩ ܠܗ ܥܕܬܐ ܘܐܙܠ ܚܝ ܡܢ ܣܒܒ ܠܐ ܝܠܗ ܡܚܘܒܐ ܠܗ ܗܘ ܡܢܕܝ ܕܝܠܗ ܗܘܝܐ. ܗܕܟܐ ܓܪܓ ܗܕܝܐ ܟܠܗ ܗܘܝ ܫܒܝܩܐ ܠܥܘܡܪܐ. ܣܒܒ ܐܝܬ ܪܒܐ ܚܙܝܐ ܝܠܗ ܓܠܛܐ. ܝܥܢܝ ܟܘܬ ܐܢ ܐܬܐ ܠܗ ܐܡܝܪܗ، ܡܢ ܣܒܒ ܗܘܠܗ ܡܚܙܘܝܐ ܓܠܛܐ، ܒܐܡܪܬ ܐܢ ܠܝܬ ܡܚܘܒܐ ܣܝ، ܗܕܝܐ، ܝܥܢܝ ܓܠܛܐ ܝܠܗ ܐܢ ܠܐ ܝܠܗ ܓܠܛܐ؟ ܗܐ ܓܠܛܐ ܝܠܗ. ܐܝܓܗ ܐܢ ܠܝܬ ܡܚܘܒܐ ܡܘܕܝ ܝܠܗ، ܟܪܐ ܡܘܕܝ ܝܠܗ؟ ܟܪܐ ܫܒܘܩ ܠܗ ܣܝ. ܝܥܢܝ، ܢܢܐ ܠܗ ܕܘܙܘܬܐ ܐܢܝ ܐܦܣܩܘܦ̈ܐ ܠܗܕܟܐ ܦܪ̈ܨܘܦܐ ܘܗܕܟܐ ܡܪܥܝܬܐ ܕܐܝܬ ܠܗ. ܐܝܐ، ܐܬܝ ܡܪܬ ܒܕܒܪܚ ܪܒܐ ܨܦܝܬܐ ܐܢܐ ܥܪܒܢ. ܥܡ ܐܝܩܪܝ ܩܐܠܟ. ܩܐܠܘܟ ܝܢ ܩܐܠܟ. ܠܐ ܝܕܥܢ ܐܘܪܙܐ ܝܠܗ ܝܢ ܒܪܬܐ ܝܠܗ. ܬܚܡܢܬܐ ܕܒܬܪ ܕܝܗ. ܡܘܪܩܠ ܠܢ ܝܢ ܗܕܟܐ ܒܚܫܒܬܝ ܢܝܢܘܣ، ܐܘܟܝ، ܫܒܩܚ ܠܗ، ܬܚܡܢܬܐ ܕܒܬܪ ܕܝܗ ܐܚܪܢܐ نفس ܕܟܠܗ ܝܠܗ نفس ܕܬܚܡܢܝܬܐ. نفس ܕܬܚܡܢܝܬܐ ܝܠܗ. ܗܕܐ نفس ܡܪܐ ܝܠܗ focus ܝܠܗ ܗܕܐ ܠܪܘܚܐ ܕܩܘܕܫܐ ܘܡܢܕܝܢ̈ܐ ܕܗܘܝܐ. ܐܘܟܝ، ܐܚܘܢܐ ܣܡ. ܒܫ ܝܗܒܢ ܦܘܢܝܐ ܐܚܪܝܐ ܩܐܠܘܟ ܩܕ ܫܩܠܚ ܒܬܪ ܗܕܟ ܬܚܡܢܝܬܐ. ܒܣܝܡܐ ܪܒܐ ܥܙܝܙ، ܫܠܡܝ ܚܘܒܝ ܐܝܩܪܝ ܩܐ ܟܠ ܐܬܝܢ̈ܐ ܘܦܪ̈ܓܢܐ ܚܕܬ̈ܐ ܘܐܢܝ ܕܝܗܘܘ ܥܒܝܪ̈ܐ ܩܡ ܕܐܢ ܘܕܐܝܐ ܘܕܫܡܥ ܠܗܘܢ ܚܪܬܐ. ܐܢܐ ܒܣ ܗܘ ܡܢܕܝ ܩܕܡܝܐ ܒܥܝܢ ܕܐܡܪܢ، ܚܝܐ ܓܢܘܟ ܡܪܝ ܥܒܕܝܫܘܥ، ܗܡܙܡܬܐ ܕܫܪܪܐ ܕܝܬ ܦܠܝܛܐ ܐܡܝܪ ܠܗ، ܚܝܐ ܓܢܘܟ، ܝܥܢܝ ܐܢܐ ܚܕ ܡܣܡ ܕܓܢܝ ܪܒܐ ܪܒܐ ܚܕܝܢ ܐܝܟ ܕܝܬ ܦܠܝܛܐ ܗܡܙܡ ܠܗ ܐܢܐ ܚܒܪ̈ܢܐ. ܘܕܘܙܘܬܐ ܐܚܢܝ ܣܢܝܩܐ ܝܘܚ ܡܢ ܟܠܗ ܟܗܢ̈ܐ ܦܠܛܝ ܘܕܐܡܪܝ ܗܘܘ ܠܗ ܐܘ ܫܪܪܐ. ܥܠܬܐ ܕܦܫܡܬܐ ܝܠܗ ܐܢܝ ܕܝܠܗ ܥܒܝܪ̈ܐ ܡܥܩܘܒܐ، ܐܢܝ ܗܘܠܗ ܥܒܝܪ̈ܐ ܥܒܕܐ ܝܠܗ ܗܘ دفاع ܟܘܪܝܟܘܪܐ. ܠܐ ܝܠܗ ܬܝܒܐ ܡܫܡܘܥܐ ܐܢ ܚܒܪ̈ܢܐ ܛܝܡܢ̈ܐ ܕܝܠܗ ܐܡܪ ܠܗ ܡܪܝ ܥܒܕܝܫܘܥ. ܗܘܠܗ ܐܡܪ ܠܘܟ ܐܕܝܘܡ ܝܘܡܐ ܐܚܢܝ ܗܝܡܢܘܬܐ ܕܝܢ ܦܝܫܬܐ ܝܠܗ business، ܙܘܙ̈ܐ، ܩܝܡܚ ܥܪܩܐ ܒܬܪ ܙܘܙ̈ܐ. ܝܥܢܝ ܐܦ ܫܪܪܐ ܗܘܠܗ ܐܡܪ ܠܗ ܐܢܐ ܘܟܗܢ̈ܐ ܐܚܪ̈ܢܐ. ܐܢܐ ܕܐܡܪ ܩܐ ܡܪܝ ܥܒܕܝܫܘܥ ܚܝܐ ܓܢܘܟ، ܐܬ ܗܘܐ ܠܘܟ ܪܒܐ ܡܨܝܢܐ ܕܦܠܛ ܠܘܟ ܐܡܝܪܐ ܠܘܟ ܐܢܐ ܚܒܪ̈ܢܐ ܫܪܪܐ. ܟܡܐ ܡܢ ܕܐܢ ܟܗܢ̈ܐ ܐܚܪ̈ܢܐ ܣܒܪܝ ܕܐܡܪܝ ܠܗ، ܐܦ ܚܕ ܠܐ ܥܒܕܝ ܣܒܪܝ ܐܡܪܝ ܠܗ. ܩܡܘ؟ ܠܐܢ ܢܝܫܐ ܕܝܗ ܝܠܗ ܬܓܪܘܬܐ ܒܬܘܕܝܬܐ. ܐܝܢܐ ܡܪܝ ܥܒܕܝܫܘܥ ܦܠܛ ܠܗ ܐܡܝܪܐ ܠܗ ܫܪܪܐ، ܐܚܢܝ ܐܕܝܘܡ ܦܝܫܬܐ ܝܠܗ ܬܓܪܘܬܐ. ܬܘܡܘ ܡܫܡܥܘ ܠܡܪܝ ܥܒܕܝܫܘܥ ܡܘܕܝ ܝܠܗ ܒܐܡܪܐ. ܬܘܡܘ ܒܣ ܡܫܡܥܘ ܠܚܒܪ̈ܢܐ ܛܝܡܢ̈ܐ ܕܡܪܝ ܥܒܕܝܫܘܥ ܕܝܠܗ ܐܡܪ ܠܗ. ܘܐܢܐ ܚܒܪ̈ܢܐ ܐܚܢܝ ܩܕܡ ܕܐܡܪ ܗܘܐ ܠܗ ܡܪܝ ܥܒܕܝܫܘܥ، ܪܒܐ ܚܘܪܙܐ ܐܡܝܪܚ ܗܘܐ ܠܗ ܬܓܪܘܬܐ ܝܠܗ ܦܝܫܬܐ. ܦܠܝܛܐ ܝܠܗ ܡܪܝ، ܘܠܐ ܡܬܒ ܠܢ. ܘܐܡܝܪܬ ܠܐ ܓܠܛܬ ܘܐܢܐ ܡܢܕܝܢ̈ܐ. ܗܘܐ ܒܣܝܡܐ ܪܒܐ ܡܪܝ ܥܒܕܝܫܘܥ ܦܠܛ ܠܗ ܡܘܙܒܛܝ ܗܘܐ ܠܗ ܐܢ ܚܒܪ̈ܢܐ ܕܝܠܗ ܦܝܫܐ ܐܕܝܘܡ ܝܘܡܐ ܬܓܪܘܬܐ ܘܥܪܩܐ ܝܠܗ ܒܬܪ ܙܘܙ̈ܐ ܘܡܢܕܝܢ̈ܐ ܗܠܐ. ܚܝܐ ܓܢܘܟ ܡܪܝ ܥܒܕܝܫܘܥ ܠܕܐܝܐ ܫܪܪܐ ܕܐܡܝܪܐ ܗܘܐ ܠܘܟ، ܕܩܡ ܐܡܪܬ ܠܗ ܐܕܝܘܡ ܝܘܡܐ. ܦܪܡܘܝܬ ܐܝܟܐ ܝܠܗ ܦܝܫܬܐ ܩܨܬ. ܐܠܘܟ ܐܬ ܕܥܒܕܬ دفاع الأعمى، ܕܝܘܬ عبد، ܥܒܕܬ، ܕܝܘܬ ܦܠܝܛܐ ܡܢ زريبة، زريبة الإيمان. ܦܬܘܚ ܥܝܢܘܟ، ܦܬܘܚ ܥܝܢܘܟ. ܚܙܝ ܚܒܪ̈ܢܐ ܕܟܗܢܐ ܡܘܕܝ ܝܠܗ ܒܐܡܪܐ. ܠܐ ܬܘ ܡܚܝ ܟܦܐ ܘدفاع ܟܘܪܝܟܘܪܐ. ܠܐ، ܬܘܫܡܝ ܦܪܡܝ ܠܗ. ܩܕ ܝܕܥܬ ܐܝܟܐ ܓܘܓܐ. ܐܢܐ ܚܒܪ̈ܢܐ ܕܡܪܝ ܥܒܕܝܫܘܥ ܐܝܟܐ ܡܘ ܡܨܚ ܒܢܚ ܐܠܝܗܝ. ܐܢܐ ܟܗܢ̈ܐ ܐܕܝܘܡ، ܪܒܐ ܟܗܢ̈ܐ ܐܕܝܘܡ ܐܢܐ ܕܡܚܕܫܝܬܘܢ ܠܗ، ܕܐܡܪܝܬܘܢ ܬܠܬܝ ܕܪ̈ܓܐ، ܗܘܠܗ ܦܘܡܐ ܕܓܢܗ ܡܪܝ ܥܒܕܝܫܘܥ ܐܡܪ ܠܘܟ ܝܠܗ ܦܝܫܬܐ ܝܠܗ ܬܓܪܘܬܐ. ܐܝ ܕܪܓܐ ܕܝܠܗ ܐܬ ܫܩܝܠܐ ܦܝܫܐ ܫܩܝܠܐ ܝܠܗ ܡܢ ܟܬܒܐ. ܘܐܝܓܗ ܕܠܐ ܦܐܫ ܐܬܝܐ ܥܒܝܕܐ ܟܬܒܐ، ܐܢ ܕܪܓܐ ܡܪܦܬ ܠܗ بأقرب ܕܘܟܐ. ܐܝܟܐ ܕܒܥܝܬ ܡܪܦܝ ܠܗ. ܩܡܘ؟ ܐܢ ܕܪܓܐ ܫܩܝܠܐ ܝܠܗ عن طريق ܕܗܘ ܟܬܒܐ ܩܕܝܫܐ. ܒܘܩܪܐ ܠܐܟܐ ܝܠܗ، ܠܐܘܪ ܟܬܒܐ ܩܕܝܫܐ ܗܘܠܗ ܒܐܡܪܐ ܐܝܬܠܘܟ ܬܪܝ ܡܪ̈ܘܬܐ ܣܓܕܬ، ܝܐ ܐܠܗܐ ܝܐ ܙܘܙܐ. ܗܘܠܗ ܒܐܡܪܐ ܠܘܟ ܡܪܝ ܥܒܕܝܫܘܥ، ܟܗܢ̈ܐ ܐܕܝܘܡ ܪܒܐ ܡܢܝܗܝ ܝܠܗ ܣܓܕܐ ܙܘܙܐ. ܙܘܙܐ ܝܠܗ ܗܘ ܣܛܢܐ ܕܐܪܥܐ ܝܠܗ، ܗܘ ܕܝܠܗ ܚܟܡ ܠܗ ܐܪܥܐ. ܝܥܢܝ ܐܚܬܘܢ ܝܠܗ ܐܠܗܘܟܘܢ ܣܛܢܐ. ܐܚܬܘܢ ܝܬܘܢ ܒܢܘܢ̈ܐ ܕܣܛܢܐ ܘܢܘܓ̈ܐ ܕܣܛܢܐ. إذن ܗܘ ܕܝܠܗ ܡܓܘܓܠܟܘܢ، ܡܓܘܓܠܟܘܢ ܝܠܗ ܒܐܘܪܚܐ ܕܣܛܢܐ. ܒܘܩܪܐ ܠܐ ܝܠܗ ܡܓܘܓܠܟܘܢ ܒܐܘܪܚܐ ܕܐܠܗܐ. ܐܬ ܠܐܟܐ ܙܐ ܒܓܢܘܟ ܥܒܕܐ دفاع عن أبوك الشيطان. ܙܐ ܒܓܢܘܟ ܕܥܒܕܐ ܣܘܬܪܐ ܠܒܒܘܟ ܣܛܢܐ ܒܝܫܐ. ܐܟܐ ܝܠܗ ܒܘܩܪܐ، ܬܘ ܬܚܡܢ ܐܒܕܝܐ ܠܚܒܪ̈ܢܐ ܕܡܪܝ ܥܒܕܝܫܘܥ. ܕܘܢܝܐ ܝܗܘܐ ܚܒܪ̈ܢܐ ܕܝܗ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܐܡܝܪ ܠܗ ܡܪܐ مرور الكرام، ܐܦ ܚܕ ܠܐ ܬܘ ܠܗ ܩܡ ܫܡܥ ܠܗ ܩܡ ܦܪܡܐ ܠܗ. ܐܟܐ ܥܕܢܐ ܕܐܡܪܢܟܘܢ، ܥܒܘܕܘ ܩܪܝܬܝܩܐ ܐܢ ܝܠܗ ܟܗܢܐ ܡܢܝ ܕܝܠܗ، ܐܝܓܗ ܕܥܒܕ ܓܠܛܐ. ܥܒܘܕܘ ܠܗ. ܡܪܝ ܥܒܕܝܫܘܥ ܐܘ ܡܢܕܝ ܗܘܠܗ ܐܡܪ ܠܘܟ ܥܒܘܕܘ ܠܗ. ܚܝܐ ܓܢܗ ܕܡܪܝ ܥܒܕܝܫܘܥ، ܐܢܐ ܚܡܣܐ ܓܢܝ ܪܒܐ ܢܘܚܡܝ ܠܗ ܒܐܢܐ ܚܒܪ̈ܢܐ ܕܝܗ. ܗܐ، ܐܢܐ ܐܬܝܐ ܫܩܝܠܚ ܠܗ، ܥܒܝܕܚ ܠܗ مقارنة، ܐܦ ܡܪܝ ܥܒܕܝܫܘܥ ܡܪܐ ܝܠܗ ܐܦ ܩܕܡܝܐ ܐܢܐ. ܗܐ. ܐܝܢܐ ܕܐܬܢ ܕܐܡܪܢ ܚܕ ܡܢܕܝ ܐܚܪܢܐ. ܕܝܪܢ ܘܐܡܝܪܢ ܗܘܐ ܠܗ ܥܕܢܐ ܕܝܗ ܒܚܘܪܙܐ، ܐܝܬܠܢ ܚܕ نص ܓܘ ܟܬܒܐ ܩܕܝܫܐ ܓܘ ܐܘܢܓܠܝܘܢ، ܐܝܓܗ ܕܝܠܗ ܥܒܪܐ ܡܪܢ ܝܫܘܥ ܡܫܝܚܐ ܓܘ ܐܘܪܫܠܡ، ܚܫܐ ܝܠܗ ܠܗܝܟܠܐ، ܘܥܒܕܐ ܝܠܗ ܚܕ ܫܪܒܛܢܐ، ܗܘ ܐܡܪܝ ܠܗ ܒܥܪܒܝ ܩܢܟܝ. ܡܫܪܘܝܐ ܝܠܗ، ܡܚܝܐ ܝܠܗ ܒܝܢ ܙܒܢܢ̈ܐ ܘصرافين، ܕܙܘܙ̈ܐ ܡܢܕܝܢ̈ܐ، ܛܪܕ ܠܗ ܠܗ، ܒܐܡܪܐ ܝܠܗ: بيتي بيت للصلاة يدعى، أما أنتم فجعلتموه مغارة لصوص. ܐܟܐ ܝܠܗ ܗܘ ܒܘܩܪܐ ܕܝܢܐ ܝܘܢܐ ܩܐ ܡܪܝ ܥܒܕܝܫܘܥ. ܐܚܢܝ ܝܕܥܚ، ܝܥܢܝ ܡܪܝ ܥܒܕܝܫܘܥ ܛܠܒܐ ܝܠܗ ܒܐܢ ܗܝܡܢܘܬܐ ܒܨܝܪܬܐ ܝܠܗ ܓܪܓ ܦܝܫܐ ܗܘܐ ܙܝܕܬܐ. ܗܕܝܐ ܐܢܐ ܗܝܡܢܘܬܝ ܙܝܕ ܠܗ، ܒܥܝܢ ܛܒܩܢ ܠܗ ܚܒܪ̈ܢܐ ܕܟܬܒܐ ܩܕܝܫܐ، ܗܪ ܠܡܪܝ ܥܒܕܝܫܘܥ ܒܓܢܗ ܕܝܗ. ܡܐܟ ܕܝܢ ܕܟܝܪܐ، ܓܘ ܣܬܘܟܗܘܠܡ ܦܝܫܐ ܝܗܘܘ ܡܓܘܡܥܐ ܐܢܫ̈ܐ ܙܘܙ̈ܐ، ܘܚܕ 5000 ܟܪܘܢܐ ܒܥܕܢܐ ܕܝܗ ܥܒܕܐ ܝܗܘܐ ܚܕ 800 ܕܘܠܪ̈ܐ، ܐܢ ܠܐ ܝܘܢ ܓܠܝܛܐ، ܩܕ ܒܢܝ ܗܘܘ ܥܕܬܐ. ܒܬܪ ܕܝܢܐ ܡܓܘܡܥܐ ܠܗ، ܦܝܫܬܐ ܝܠܗ ܐܘܢܐ. ܦܪܡܘܝܐ ܕܐܟܝ؟ ܚܘܒܝ ܘܐܝܩܪܝ ܠܐܘܢܐ ܒܬ ܐܬܢ ܗܡܙܡܢ ܒܣ ܕܝܗ. ܐܢܐ ܠܐܟܐ ܗܡܙܘܡܢ ܟܐ ܬܚܡܢܬܐ ܡܫܝܚܝܬܐ، ܗܝܡܢܘܬܐ ܡܫܝܚܝܬܐ، ܟܐ ܚܕ ܡܗܘܡܢܐ ܡܫܝܚܝܐ ܒܬ ܛܒܩ ܠܗ ܟܬܒܐ ܩܕܝܫܐ ܠܐܪܥܐ، الواقع ܕܝܗ، القائم ܕܝܗ. ܐܢܐ ܚܡܫܐ ܡܢ ܓܢܝ، ܐܢܐ ܘفاميلي ܕܝܝ، ܟܐ ܐܙܠܚ ܠܕܗܝ ܐܘܢܐ، ܚܠܘܠܢ̈ܐ، ܡܫܬܘܝܬ̈ܐ ܘܡܢܕܝܢ̈ܐ، ܘܡܐܟ ܕܐܙܠܝ ܐܚܘܢܘ̈ܬܝ ܘܚܬܘ̈ܬܝ ܬܡܐ، ܚܘܒܝ ܘܐܝܩܪܝ ܐܠܝܗܝ. ܐܝܢܐ ܕܪܢ ܕܐܡܪܢ ܐܝܐ ܬܚܡܢܬܐ ܟܐ ܡܗܘܡܢܐ ܡܫܝܚܝܐ ܒܬ ܛܒܩ ܟܬܒܐ ܩܕܝܫܐ. ܠܐ ܟܐ ܣܡܣܡ. ܣܡܣܡ ܐܢܐ ܠܝܬ ܠܝ ܦܪܝܘܬ ܐܙܠܬ ܚܠܘܠܢ̈ܐ ܬܡܐ ܥܒܕܬ ܟܠ ܡܢܕܝ. ܐܝܢܐ ܟܐ ܡܫܝܚܝܐ ܐܝܬ ܠܝ ܛܒܘܩܐ ܐܢ معيار ܕܩܡ ܝܗܒܠ ܗܘܐ ܠܗ ܐܠܝ ܡܪܝ ܥܒܕܝܫܘܥ ܒܝܢ ܛܒܩܢ ܠܗ ܠأرض الواقع. ܦܝܫܬܐ ܝܠܗ ܗܝ ܥܕܬܐ ܕܐܝܬ ܗܘܐ ܡܓܘܡܥܐ ܐܢܫ̈ܐ ܙܘܙ̈ܐ ܐܠܗ ܩܕ ܒܢܝ ܗܘܘ ܥܕܬܐ، ܦܝܫܬܐ ܝܠܗ ܐܘܢܐ ܡܘܬܒܐ ܫܡܐ ܕܝܗ ܐܘܢܐ ܕܐܘܪܗܝ. ܐܟܐ ܒܘܩܪܐ ܝܠܗ، ܐܢܐ ܩܡ ܩܪܢ ܠܗ ܐܘܐ نص ܟܬܒܐ ܩܕܝܫܐ، ܕܝܠܗ ܡܪܢ ܝܫܘܥ ܡܫܝܚܐ ܒܛܪܕܐ ܝܠܗ ܐܢ ܙܒܢܢ̈ܐ ܓܘ ܗܝܟܠܐ. ܐܢܐ ܕܐܬܢ ܝܘܡܐ ܕܚܕܒܫܒܐ ܚܙܢ ܠܗ ܐܝܬ ܩܘܪܒܢܐ ܝܠܗ ܗܝܟܠܐ ܕܐܠܗܐ، ܝܠܗ ܒܝܬܐ ܕܐܠܗܐ. ܕܐܬܢ ܝܘܡܐ ܕܥܪܘܒܬܐ ܘܫܒܬܐ ܕܝܢܓܐ ܕܝܢܓܐ ܬܗܘܐ ܗܫܟ ܒܫܟ ܬܡܐ ܪܩܕܐ ܘܡܢܕܝܢ̈ܐ. ܗܠ ܩܒܠ ܗܘܐ ܠܗ ܡܢܝ ܡܪܝ ܥܒܕܝܫܘܥ ܕܒܩܢ ܗܘܐ ܠܗ ܐܦ ܐܢܐ ܚܕ ܫܪܒܛܢܐ. ܬܘܪܢ ܗܘܐ ܕܡܐ ܕܡܐ ܡܚܝܐ ܠܐܘܪܙܐ ܘܒܢܬ̈ܐ ܬܡܐ ܓܘ ܕܗܝ ܚܠܘܠܐ ܓܘ ܕܗܝ ܡܫܬܘܬܐ. ܕܐܡܪܢ ܗܘܐ ܠܗ بيتي بيت الصلاة يدعى، فأما أنتم جعلتموه مغارة سكر وزنا. ܘܡܫܪܢ ܘܡܚܝܢ ܗܘܐ ܠܗ. ܗܠ ܕܐܬܐ ܕܝܘܡܐ ܡܚܐ ܗܘܐ ܠܝ ܟܦܐ ܡܪܝ ܥܒܕܝܫܘܥ، ܠܐ ܡܚܒܪ ܗܘܐ ܦܘܠܝܣ ܕܪܝ ܗܘܐ ܠܝ ܓܘ ܗܦܣܐ. ܐܢ ܕܪܝ ܗܘܐ ܠܝ ܓܘ ܗܦܣܐ، إذن ܡܪܢ ܝܫܘܥ ܡܫܝܚܐ ܚܫܝܚܐ ܝܗܘܐ ܕܗܘܐ ܥܒܝܪܐ ܗܦܣܐ. ܐܝܐ ܩܨܬ ܝܠܗ ܕܟܝܪܬܐ ܓܘ ܟܬܒܐ ܩܕܝܫܐ، إذن ܡܪܢ ܝܫܘܥ ܡܫܝܚܐ ܝܗܘܐ مجرم. ܝܗܘܐ ܚܕ مجرم يستحق السجن ܝܗܘܐ. ܐܢ ܐܟܐ ܝܠܗ ܒܘܩܪܐ، ܗܠ ܐܚܬܘܢ ܒܚܫܒܬ ܠܝ ܐܢ ܬܘܪܢ ܓܘ ܕܗܝ ܡܫܬܘܬܐ ܡܚܢ ܗܘܐ ܠܗ ܩܢܟܝ̈ܐ ܘܡܢܕܝܢ̈ܐ ܐܢܐ ܡܫܪܒܛܢ̈ܐ، ܡܘܕܝ ܚܫܒܐ؟ ܡܚܒܪܝ ܗܘܘ ܐܠܝ ܦܘܠܝܣܐ ܝܢ ܕܐܡܪܝ ܗܘܘ ܚܝܐ ܓܢܗ؟ ܗܡܢܝܬܘܢ ܐܠܝ ܡܚܒܪܝ ܗܘܘ ܦܘܠܝܣܐ ܘܕܪܝ ܗܘܐ ܠܝ ܓܘ ܗܦܣܐ. ܘمع العلم ܐܢܐ ܚܝܫܐ ܝܘܢ ܛܒܘܩܐ ܚܒܪ̈ܢܐ ܕܟܬܒܐ ܩܕܝܫܐ ܠܕܐܢܐ ܐܢܫ̈ܐ ܩܕ ܡܕܥܪܢ ܗܝܡܢܘܬܐ. ܚܙܝ ܐܬܝ ܐܝܓܗ ܕܦܠܛܐ ܕܥܒܕܐ دفاع ܠܗܝܡܢܘܬܐ، ܬܘ ܡܬܚܡܢ ܐܒܐ، ܬܘ ܡܬܚܡܢ ܐܒܐ ܕܝܗ. ܐܢ ܛܒܩܐ ܠܝ ܗܝܡܢܘܬܐ ܐܠܘܟ، ܗܘ ܚܢܦܐ ܩܕܡܝܐ ܕܗܘܬ ܐܬܝ ܘܕܪܝܬ ܠܝ ܓܘ ܗܦܣܐ، ܩܡܘܕܝ ܝܘܢ ܛܒܘܩܐ ܗܝܡܢܘܬܐ ܐܠܘܟ؟ ܝܥܢܝ ܠܐ ܐܬܝܬ ܡܙܒܢܬ ܐܠܝ إيمانيات ܘܐܬܝ ܝܘܬ ܒܪܘܢܐ ܕܣܛܢܐ ܒܝܫܐ. ܐܝܐ ܒܣ ܬܘ ܠܐ ܐܬܝܬ ܡܙܒܢܬ ܠܝ ܐܝܐ إيمانيات ܕܘܓܠܐ ܒܪܫܢ. ܘܕܪܢ ܕܐܡܪܢ ܠܐܟܐ، ܗܠ ܐܘܐ ܡܢܕܝ ܩܒܠܝ ܗܘܐ ܠܗ، ܐܢܐ ܩܐ ܕܐܘܐ ܡܢܕܝ ܝܢ ܗܘܐ ܬܝܒܐ ܗܡܙܘܡܐ ܚܘ ܒܣ ܕܝܗ ܠܐܢ ܡܪܝ ܥܒܕܝܫܘܥ، ܐܢ ܛܒܩܢ ܗܘܐ ܠܗ ܟܬܒܐ ܩܕܝܫܐ، ܗܕܟ ܦܝܫܐ ܗܘܐ ܬܢܘܐ ܕܪܝ ܓܘ ܗܦܣܐ. ܐܘܐ ܝܠܗ ܗܘ ܒܘܩܪܐ ܐܢܢܩܝܐ. ܐܚܢܝ ܐܕܝܘܡ ܚܝܚ ܓܘ ܚܕ قائم، ܟܡܐ ܕܡܓܪܒܚ ܐܝܐ ܪܒܐ ܓܗ̈ܐ ܐܡܝܪܢ ܗܘܐ ܠܗ، ܚܘܒܝ ܘܐܝܩܪܝ ܩܐ ܡܪܝ ܥܒܕܝܫܘܥ، ܐܚܢܝ ܝܘܚ ܚܕ ܐܘܡܬܐ، ܝܘܚ ܦܝܫܚ ܓܘ ܐܬܪ̈ܘܬܐ ܕܓܠܘܬܐ، ܕܐܟܝ ܡܚܡܚ ܓܢܢ؟ ܝܠܗ ܡܚܡܬܐ ܕܓܢܐ، ܥܙܝܙܐ ܡܪܝ ܥܒܕܝܫܘܥ، ܝܠܗ ܡܓܪܒܚ ܣܪܚ ܠܗ ܐܘܡܬܢ ܘܗܝܡܢܘܬܐ ܕܐܝܬܠܗ ܒܚܕܕܐ ܟܦܪܐ، ܝܥܢܝ ܡܥܒܪܚ ܝܘܠܦܢܐ ܐܦ ܓܘ ܥܕܬܐ ܕܗܝܡܢܘܬܐ ܘܬܫܥܝܬܐ ܐܫܘܪܝܬܐ، ܠܐ ܡܚܚ ܕܪܩܘܒܠ ܕܗܝ ܬܫܥܝܬܐ. ܠܐܢ ܐܢ ܒܥܝܬ ܥܙܝܙܐ ܡܪܝ ܐܕܝܫܘ ܡܝܢܘܟ video ܕܒܒܐ ܫܢܘܕܐ ܘܡܝܢܘܟ ܐܝܬ ܚܕ ܐܢܒܐ ܐܚܪܢܐ ܝܠܗ ܓܘ ܪܙܐ ܝܬܝܒܐ ܗܡܙܘܡܐ ܒܐܠܦܝ̈ܐ ܕܝܗ ܓܘ ܥܕܬܐ ܕܩܒܛܝ̈ܐ، ܡܚܩܪܐ ܒܟܦܪܐ ܬܫܥܝܬܐ ܕفراعنة، ܬܫܥܝܬܐ ܕܡܨܪ̈ܝܐ. ܝܥܢܝ ܐܦ ܐܚܢܝ ܝܠܗ ܡܘܫܐ ܡܒܢܝ ܝܠܗ ܦܠܝܛܐ ܘܐܢ ܐܝܐ ܡܐܟ ܕܐܡܪܝ، ܐܢ ܕܝܠܗ 19 ܕܝܠܗ ܐܬܝܐ ܠܡܨܪ ܝܠܗ ܐܬܝܐ، ܠܐ ܐܦ ܐܢܝ ܡܨܪ ܟܡܐ ܓܗ̈ܐ ܐܦ ܐܠܗܐ ܠܝܛ ܠܗ ܬܡܐ، ܡܫܘܪܛ ܠܗ ܓܘ ܟܬܒܐ ܩܕܝܫܐ. ܚܙܚ ܟܗܢ̈ܐ ܕܩܒܛܝ̈ܐ ܠܐ ܝܠܗ ܦܠܛܐ ܥܒܕܐ ܡܐܟ ܕܥܒܕܬ ܐܦ ܐܬܝ، ܝܠܡܬ ܠܐܒܗ̈ܬܢ ܩܕܝܫ̈ܐ ܕܝܗܘܐ ܩܡ ܡܫܝܚܝܘܬܐ. ܐܢܝ ܐܢ ܩܕܝܫ̈ܐ ܫܪܝܪ̈ܐ ܝܗܘܐ، ܐܢܝ ܕܝܗܘܐ ܩܡ ܡܫܝܚܝܘܬܐ، ܐܢܝ ܩܡܘܕܝ ܕܥܒܕ ܠܗ ܚܢܦܐ وثنيين، ܡܓܒ ܡܩܕܫܬ ܠܗ ܘܡܪܡܬ ܠܗ تاريخ ܘܬܫܥܝܬܐ ܕܝܗ ܠܥܠ ܡܢ ܫܡܝܐ. ܝܥܢܝ ܡܦܪܓܘ ܚܕܟܝ، ܙܡܘ ܩܒܛܝ̈ܐ ܟܡܐ ܝܠܗ متشددين، ܐܝܢܐ ܐܝܓܗ ܕܝܠܗ ܐܬܝܐ ܬܫܥܝܬܐ ܕܝܗ، ܨܪ ܠܗ ܠܬܫܥܝܬܐ ܕܝܗ ܩܕܝܫܬܐ ܠܗ ܥܒܕ ܠܗ ܡܐܟ ܕܝܠܗ ܡܫܝܚܝܘܬܐ. ܡܝܢ ܗܘܐ ܠܗ ܚܕ ܐܢܒܐ ܡܨܪܝܐ ܕܐܟܝ ܝܠܗ ܗܡܙܘܡܐ ܒܣ ܬܫܥܝܬܐ ܕܡܨܪ̈ܝܐ، ܨܪ ܠܗ ܠܗܝܡܢܘܬܐ ܕܡܨܪ̈ܝܐ ܒܡܫܝܚܝܘܬܐ. ܩܡܘܕܝ ܐܦ ܐܚܢܝ ܠܐ ܥܒܕܚ ܠܗ ܐܝ ܐܘܐ ܡܢܕܝ ܩܕ ܡܪܡܚ ܡܢܗ ܕܝܗ؟ ܡܢܕܝ ܗܡܝܢܐ، ܚܕ ܡܢܕܝ ܐܚܪܢܐ ܒܥܝܢ ܕܐܡܪܢ ܗܘܐ ܠܗ. ܩܐ ܕܐܢܝ ܕܝܗܘܘ ܦܠܝܛܐ ܗܡܙܘܡܐ ܝܠܗ ܡܚܝܐ ܕܪܩܘܒܠܢ ܝܠܗ. ܡܕܟܪܢܟ ܚܕ ܡܢܕܝ ܝܠܗ نقطة ܚܝܐ ܓܢܗ ܕܡܪܝ ܥܒܕܝܫܘܥ ܥܒܝܕܐ ܠܗ. ܐܚܢܝ ܘܪܒܐ ܡܢܢ ܘܪܒܐ ܡܚܘܬܢ ܦܠܝܛܐ ܝܗܘܐ ܒܐܡܪܐ ܗܘܐ ܩܡܘܕܝ ܝܠܗ ܐܢܐ ܐܝܟܠܢ̈ܐ ܒܬܪ ܩܘܪܒܢܢ̈ܐ ܦܝܫܐ ܝܠܗ ܡܙܘܒܢܐ ܒܙܘܙ̈ܐ. ܚܙܝܬܘܢ ܟܕ ܐܙܠܚ ܩܘܪܒܢܐ، ܒܬܪ ܦܠܛܐ ܕܩܘܪܒܢܐ ܛܥܡܬܐ ܡܙܒܢܝ ܗܘܐ ܠܗ ܒܙܘܙ̈ܐ. ܘܝܕܥܚ ܗܘܐ ܐܢܐ ܘܐܚܘܢܐ ܢܝܢܘܣ ܘܪܒܐ ܡܚܘܬܢ، critique ܐܘ نقد ܠܕܐܘܐ ܡܢܕܝ، ܠܐܢ ܐܘܐ ܥܘܡܪܐ ܝܠܗ، ܠܐ ܦܐܫ ܡܙܘܒܢܐ ܡܢܕܝܢ̈ܐ ܓܘ ܕܝܗ. ܡܪܝ ܥܒܕܝܫܘܥ ܚܕ ܡܢܝܗܝ ܡܘܟܠܠܗ ܠܗ ܐܘ ܡܢܕܝ. ܡܘܟܠܠܗ ܠܗ ܐܘ ܡܢܕܝ. ܡܘܟܠܠܗ ܠܗ، ܐܡܝܪܗ ܠܗ ܛܥܡܬܐ ܠܐ ܦܝܫܐ ܡܙܘܒܢܬܐ، ܦܝܫܐ ܝܗܒܬܐ ܩܐ ܐܢܫ̈ܐ ܘܐܘ ܕܒܥܐ ܕܒܚ ܕܒܚ ܒܟܬܐ ܕܝܗ ܝܠܗ. ܚܝܐ ܓܢܘܟ ܡܪܝ ܥܒܕܝܫܘܥ. ܐܚܬܘܢ ܕܝܬܘܢ ܦܠܝܛܐ ܥܒܕܐ دفاع ܡܐܟ ܥܒܕܐ. ܗܕܝܐ ܡܪܝ ܥܒܕܝܫܘܥ ܐܘ ܡܢܕܝ ܕܝ ܩܡ ܥܒܕ ܠܗ، ܩܡ ܥܒܕ ܠܗ ܒܘܬ ܚܛܪܘܟܘܢ؟ ܠܐ، ܡܪܝ ܥܒܕܝܫܘܥ ܝܬܝܒܐ ܝܠܗ ܫܡܥܐ ܝܠܗ، ܡܪܝ ܥܒܕܝܫܘܥ ܒܪܢܫܐ ܝܠܗ، ܐܦ ܗܘ ܓܠܛ. ܐܝܓܗ ܕܝܠܗ ܝܬܝܒܐ ܫܡܥܐ، ܡܚܟܡܐ ܥܒܕ ܠܗ نقد ܕܐܢ ܓܠܛܐ ܕܝܗ، ܐܚܢܝ ܒܥܝܚ ܡܕܪܣܐ. ܡܪܝ ܥܒܕܝܫܘܥ ܒܐܝܐ ܐܘܪܚܐ، ܒܐܝܐ ܐܘܪܚܐ ܕܝ ܩܡ ܥܒܕ ܠܗ، ܕܝ ܩܡ ܠܗ ܐܚܪܢܐ ܛܥܡܬܐ ܠܐ ܡܙܒܘܢܐ ܠܗ، ܡܘܣܠܐ ܠܗ ܡܢ ܩܕܪܐ ܕܓܢܗ ܕܝܗ؟ ܠܐ، ܡܘܣܩ ܠܗ ܡܢ ܩܕܪܐ ܕܓܢܗ ܕܝܗ، ܘܡܘܬܒ ܠܗ ܐܦ ܩܕܪܐ ܐܠܢ، ܠܐܢ ܫܡܥܐ ܝܠܗ ܠنقد، ܘܐܘ ܕܝܠܗ ܡܨܝܐ ܘܥܒܕ ܠܗ ܠܗ ܡܫܚܠܘܦ ܠܗ ܠܗ. ܝܥܢܝ ܐܢ ܠܐ ܦܠܛܝ ܗܘܘ ܐܢܫ̈ܐ ܕܝܗܘܐ، ܡܐܟ ܕܐܡܪܬ نقد ܠܕܐܘܐ ܡܢܕܝ، ܠܐ ܦܝܫܐ ܡܫܘܚܠܦܐ. ܐܬ ܕܝܬܝܒܐ ܥܒܕܐ دفاع ܒܐܝܐ ܐܘܪܚܐ ܕܟܘܪܐ. ܩܢܬ ܗܘܐ ܚܕ ܡܢܕܝ، ܩܢܬ ܚܕ ܡܢܕܝ، ܠܐ ܩܢܬ ܚܕ ܡܢܕܝ. ܐܝܢܐ ܗܘܐ ܒܣܝܡܐ ܪܒܐ ܘܚܝܐ ܓܢܗ ܕܡܪܝ ܥܒܕܝܫܘܥ، ܬܗܘܐ ܠܗ ܠܒܐ ܕܝܕܗ ܪܘܝܚܐ ܝܠܗ، ܝܬܝܒܐ ܝܠܗ ܫܡܥܐ ܝܠܗ، ܘܐܘ ܕܝܠܗ ܥܒܕܐ ܠܗ نقد، ܗܘܠܗ ܡܫܡܘܥܐ ܝܠܗ ܡܫܚܠܘܦ ܠܗ ܠܗ ܐܝ ܕܝܠܗ ܡܨܝܐ ܐܠܗ ܕܝܗ. ܘܐܢܐ ܕܪܢ ܕܐܡܪܢ ܚܕܐ ܚܪܬܐ ܩܐ ܡܪܝ ܥܒܕܝܫܘܥ، ܒܐܘܐ video ܕܝܗܘܐ ܦܠܝܛܐ، ܥܒܕܐ ܗܘܐ بأنه ܐܕܝܘܡ ܦܝܫܬܐ ܝܠܗ ܕܙܘܙ̈ܐ ܡܙܘܙ̈ܐ ܡܢܕܝܢ̈ܐ، ܚܝܐ ܓܢܘܟ. ܐܝܢܐ ܠܐ ܕܪܡܘ ܝܘܩܪܐ ܪܒܐ ܠܒܢܘܢ̈ܐ ܕܐܘܡܬܢ ܘܕܡܪܥܝܬܐ، ܘܡܓܪܒܘ ܨܘܪܘ ܒܢܘܢ̈ܐ ܕܐܘܡܬܢ ܒܥܕܬܐ عن طريق ܬܫܥܝܬܐ ܐܫܘܪܝܬܐ، ܠܐܢ ܥܘܡܪ̈ܢܐ ܦܪܝܥܐ ܝܠܗ ܠܐܟܐ ܓܘ ܓܠܘܬܐ، ܘܡܨܝ ܕܐܙܠܝ ܬܗܪ̈ܐ ܬܗܪ̈ܐ ܕܥܕܬܐ، ܐܝܢܐ ܐܘ ܡܢ ܕܐܣܪ ܐܫܘܪܝܐ ܒܥܕܬܐ ܕܝܗ، ܝܠܗ ܬܫܥܝܬܐ ܕܝܗ ܐܝܓܗ ܕܐܣܪܐ ܒܥܕܬܐ، ܘܝܠܗ ܕܐܟܝ ܡܨܬ ܡܚܙܬ ܠܗ ܗܝ ܩܕܝܫܘܬܐ ܕܬܫܥܝܬܐ ܕܝܗ، ܩܕ ܗܘܝܐ ܚܕ ܡܢܕܝ ܗܝ ܥܕܬܐ different ܡܢ ܥܕܬ̈ܐ ܐܚܪ̈ܢܐ. ܘܡܢܕܝ ܐܚܪܝܐ ܒܬܪ ܗܕܟ ܕܐܬܢ ܕܐܡܪܢ، ܐܢܐ ܚܕ ܡܢܕܝ ܐܚܪܝܐ ܒܥܝܢ ܕܐܡܪܢ، ܩܐ ܕܐܢܝ ܟܠܗ ܕܐܝܬ ܪܒܐ ܣܩܕܝ ܟܪܒܝ. بالفعل ܩܘܠܐ ܕܡܪܝ ܥܒܕ ܕܝܠܗ ܐܡܝܪܐ ܠܗ ܩܐ ܚܕܟܡܐ ܪܒܐ طبق. ܝܬܘܢ بالفعل ܒܢܘܢ̈ܐ ܕܙܪܝܒܐ. بالفعل ܡܐܟ ܕܝܠܗ ܐܡܝܪܐ ܠܗ ܡܪܝ ܥܒܕ ܐܠܘܟܘܢ، ܐܚܬܘܢ ܝܬܘܢ ܒܢܘܢ̈ܐ ܕܓܘܡܐ. ܝܥܢܝ ܐܘ ܕܦܠܛ ܡܢ ܓܘܡܐ، ܠܐ ܣܦܪܬ ܡܢܗ ܕܡܝܬܐ ܠܘܟ ܚܕ ܫܘܚܠܦܐ. ܠܐ ܣܦܪܬ ܡܢܗ ܕܡܨܬ ܕܥܒܕ نقد. ܠܐ ܡܨܬ ܕܥܒܕ ܚܕ ܡܢܕܝ. ܫܒܘܩ ܒܢܘܢ̈ܐ ܕܚܐܪܘܬܐ. ܓܘ ܡܥܪܒܐ ܫܠܘܫܐ ܝܘܚ. ܫܒܘܩ ܒܢܘܢ̈ܐ ܕܚܐܪܘܬܐ ܐܡܪܝ ܚܒܪ̈ܢܐ ܕܝܗܝ، ܘܐܢܝ ܒܢܘܢ̈ܐ ܕܓܘܡܐ ܫܒܘܩ ܦܝܫܝ ܓܘ ܓܘܡܐ، لأن ܐܘ ܕܝܠܗ ܒܪܝܐ ܓܘ ܓܘܡܐ، ܗܪ ܓܘ ܓܘܡܐ ܒܬ ܗܘܐ. ܦܪܡܘܝܐ ܕܐܟܝ، ܒܢܘܢ̈ܐ ܕܓܘܡܐ ܠܐ ܡܨܝ ܕܝܗܒܠ ܬܚܡܢܬܐ ܐܚܪܬܐ. ܐܠܐ ܓܪܓ ܦܠܛ ܡܢ ܕܗܘ ܓܘܡܐ، ܡܫܪܐ ܬܚܡܘܢܐ ܒܡܘܚܐ ܕܝܗ، ܡܨܐ ܕܝܗܒܠ ܬܚܡܢܬܐ ܢܦܩ ܩܐ ܥܕܬܐ ܕܝܗ ܘܩܐ ܐܘܡܬܐ ܕܝܗ ܝܠܗ. ܚܘܒܝ ܘܐܝܩܪܝ ܐܠܘܟܘܢ ܘܦܚܠܬܐ ܕܡܘܪܩܠ ܠܝ ܐܠܘܟܘܢ، ܐܝܢܐ ܐܢܐ ܗܘ ܡܢܕܝ ܒܣ ܒܥܝܢ ܕܐܡܪܢ ܗܘܐ ܠܗ. ܫܡܥܚ ܠܗ ܡܪܝ ܐܒܐ، ܕܐܟܝ ܝܠܗ ܐܡܪܐ ܐܠܘܟܘܢ، ܓܘ ܒܢܘܢ̈ܐ ܕܓܪܒܝܐ، ܐܚܢܝ ܕܝܬܘܢ ܦܠܝܛܐ ܓܘ ܓܠܘܬܐ ܡܢܗ، ܝܬܘܢ ܚܝܐ ܓܘ ܓܘܡܐ، ܗܠ ܐܢܐ ܚܒܪ̈ܢܐ ܝܠܗ ܚܫܝܚܐ ܐܕܝܘܡ، ܕܐܡܝܪܗ ܡܪܝ ܐܒܐ ܓܘ ܕܪܐ ܕ21 ܫܢܬܐ 2024 ܐܢܐ ܚܒܪ̈ܢܐ. مع العلم ܡܫܝܚܝ̈ܐ ܡܦܠܚܝ ܗܘܘ ܠܗ ܩܕܡܬܐ ܐܢܐ ܡܢܕܝܢ̈ܐ. ܐܝܢܐ ܐܕܝܘܡ ܢܚܦܐ ܠܐ ܡܦܠܚܝ ܠܗ ܠܐܢ ܠܐ ܝܠܗ ܚܫܝܚܐ. ܡܪܝ ܐܒܐ ܐܬܝܐ ܝܠܗ ܡܦܠܘܚܐ ܚܒܪ̈ܢܐ ܟܪܘܟܐ ܐܢ ܥܬܝܩܐ، ܡܦܠܘܚܐ ܠܗ ܐܠܘܟܘܢ ܐܕܝܘܡ. ܐܢ ܩܒܠܝܬܘܢ ܬܗܘܝܬܘܢ ܒܢܘܢ̈ܐ ܕܓܘܡܐ، ܠܐ ܟܪܒܝܬܘܢ ܡܢܝ، ܐܢܐ ܩܪܢ ܠܘܟܘܢ ܕܚܙܢ ܒܝܬܐ ܐܚܪܢܐ ܕܐܡܪܢ ܠܗ ܒܪܘ ابن الزريبة، وخر من هنا. ܠܘ ܒܢܘܢ̈ܐ ܕܓܘܡܐ رخوق ܡܢ ܟܣܠܝ. ܦܪܡܘܝܐ ܝܬ ܠܝ، ܠܐ ܕܒܩܢ ܩܕܪ ܘܐܝܩܪܐ ܩܐ ܚܕ ܕܝܠܗ ܦܠܝܛܐ ܡܢ ܓܘܡܐ. ܦܚܠܬܐ ܕܐܡܪܢ ܐܠܘܟܘܢ ܐܘܐ ܝܠܗ ܫܪܪܐ ܘܠܐ ܝܠܗ ܚܒܪ̈ܢܐ ܕܝܝ، ܚܒܪ̈ܢܐ ܕܡܪܝ ܐܒܐ ܝܠܗ ܐܠܘܟܘܢ. ܦܚ ܢܝܢܘܣ ܡܫܡܥ ܩܐ ܒܢܘܢ̈ܐ ܕܓܘܡܐ، ܕܐܟܝ ܝܠܗ ܩܨܬ، ܕܐܝܬ ܐܡܪܝ ܠܝ ܒܢܘܢ̈ܐ ܕܓܘܡܐ ܕܗܝܡܢܘܬܐ. ܐܢܝ ܕܒܢܘܢ̈ܐ ܕܓܘܡܐ ܕܗܝܡܢܘܬܐ ܘܫܛܒܘܬܐ ܘܟܠ ܡܢܕܝ ܕܝܘܬ، ܐܢܬ ܝܘܬ ܗܪ ܦܝܫܬ ܒܪܘܢܐ ܕܓܘܡܐ، ابن الزريبة. ܦܚ ܥܙܝܙܐ ܢܝܢܘܣ. ܗܘܝܬ ܒܣܝܡܐ ܐܚܘܢܐ ܣܡ. ܐܚܪܢܐ، ܝܥܢܝ، ܒܩܕܝܡܐܝܬ ܡܙܝܕܢ ܚܕܟܡܐ ܚܒܪ̈ܢܐ ܠܗܡܙܡܝܬܐ ܕܝܘܟ. ܝܥܢܝ، ܚܙܘ ܐܢܐ ܗܡܙܡܝܬܐ ܟܠܗ ܐܢܐ ܩܡܘܕܝ ܠܐ ܒܥܝܢ، ܐܝܬ ܗܘܐ ܚܕܟܡܐ comment ܠܐ ܒܥܝܢ ܡܥܩܒܢ ܗܘܐ ܐܠܝܗܝ. ܐܡܝܪܝ ܩܕ ܫܒܩܢ ܒܚܪܬܐ ܠܗܡܙܡܬܐ ܕܣܡ، ܘܩܕ ܫܒܩܢ ܩܐ ܕܐܘܐ video ܐܚܪܝܐ ܕܐܡܪ ܠܗ ܡܝܩܪܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܐܘܐ. ܐܡܪܐ ܝܠܗ ܐܚܬܘܢ ܝܘܬܘܢ ܒܢܘܢ̈ܐ ܕܓܘܡܐ ܕܗܝܡܢܘܬܐ. ܘܐܚܢܝ ܩܕܡ ܥܕܢܐ ܡܦܠܛܚ ܠܗ ܗܘܐ video ܘܐܡܝܪܚ ܗܡܙܡܚ ܟܕ ܐܝܡܢ ܕܗܘ ܐܡܪܐ ܝܠܗ ܒܢܘܢ̈ܐ ܕܓܘܡܐ ܕܗܝܡܢܘܬܐ. ܗܝܓܗ ܐܢ ܗܘܐ ܗܝܡܢܘܬܐ، ܐܢ ܗܘܐ ܐܪܝܐ، ܐܢܬ ܝܘܬ ܒܪܘܢܐ ܕܓܘܡܐ. ܘܐܝܐ ܕܘܙ ܝܠܗ ܘܡܙܒܘܛܐ ܝܠܗ ܟܕ ܐܚܬܘܢ ܝܘܬܘܢ ܕܘܙ ܕܐܟܝ ܕܝܗ ܡܘܕܟܪܗ ܐܚܘܢܐ ܣܡ، ܝܘܬܘܢ ܒܢܘܢ̈ܐ ܕܓܘܡܐ. ܐܝܬ ܗܘܐ ܠܗ ܚܩܘܬܐ ܕܐܡܝܪ ܠܗ ܐܝ ܗܡܙܡܬܐ. ܦܩܕܘ ܫܡܥܘ ܠܗ ܕܝܗ، ܚܙܘ ܡܘܕܝ ܝܠܗ ܒܐܡܪܐ. ܠܚܡܘܝܐ ܠܡܗܝܡܢ̈ܐ ܓܘ ܓܘܡܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܓܘ ܡܥܪܒܐ ܫܠܘܫܐ ܝܘܚ ܠܚܡܘܝܐ ܠܡܗܝܡܢ̈ܐ ܓܘ ܓܘܡܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܡܚܡܘܝܐ ܝܠܗ ܠܡܗܝܡܢ̈ܐ ܓܘ ܓܘܡܐ ܕܡܕܢܚܐ، ܝܥܢܝ ܐܚܬܘܢ ܝܘܬܘܢ ܒܢܘܢ̈ܐ ܕܓܘܡܐ. ܗܝܓܗ ܗܘ ܒܪܢܫܐ ܕܩܒܠ ܠܗ ܠܓܢܗ ܕܝܗ ܫܡܥ ܦܛܪܝܪܟܐ ܐܡܪܐ ܝܠܗ ܐܚܬܘܢ ܝܘܬܘܢ ܒܢܘܢ̈ܐ ܕܓܘܡܐ ܕܗܝܡܢܐ، ܘܩܒܠ ܠܗ ܘܫܬܩ ܘܡܚܐ ܠܗ ܟܦܐ ܘܐܡܪ ܩܠܐ ܕܝܗ ܒܪܟ ܡܪܝ ܟܣܝ، ܐܢܐ ܐܟܐ ܠܐ ܐܬܝܐ ܠܝ ܥܓܒܘܬܐ ܐܝܓܗ ܕܐܬܐ ܐܡܪ ܫܬܘܩ، ܐܝܓܗ ܕܐܟܝ ܗܘܐ ܥܒܕܐ ܩܪܝܛܝܩܐ ܚܙܝܐ ܓܠܛܐ. ܠܐ ܡܓܒܢ ܕܘܙܘܬܐ. ܐܢ ܦܠܛ ܚܕ ܐܡܪ ܠܝ ܡܥܢܝܐ ܕܓܘܡܐ ܒܠܟܐ ܠܐ ܝܠܗ ܓܘܡܐ، ܡܝܩܪܐ ܥܙܝܙܝ ܚܠܝ ܠܒܘܟ. ܬܘ ܣܚܣܝ ܒܬܪ ܕܐܘܐ ܚܒܪܐ، ܚܙܝ ܓܘܡܐ ܝܥܢܝ ܡܘܕܝ، ܘܕܐܟܝ ܕܝܐ ܐܝܐ ܠܐ ܝܠܗ ܡܥܢܝܐ ܕܝܗ ܓܘܡܐ. ܐܝܐ ܚܕ. ܘܕܬܪܝ، ܐܢ ܠܝܬ ܚܙܝܐ ܠܗ ܐܘܐ ܚܒܪܐ ܟܕ ܝܠܗ ܡܥܢܝܐ ܕܝܗ ܓܘܡܐ، ܡܨܢ ܐܕܝܘܡ ܝܘܡܐ ܩܪܢܘܟ ܒܪܘܢܐ ܕܓܘܡܐ، ܚܨ ܟܪܒܬ ܐܠܗ. ܒܬܪ ܕܐܝܓܗ ܐܢ ܐܬ ܐܡܪܬ ܠܝ ܩܡܘܕܝ ܡܠܝ ܒܪܘܢܐ، ܒܐܡܪܢܘܟ ܠܐ، ܐܢܬ ܠܝܬ ܦܪܡܘܝܐ ܝܥܢܝ ܡܘܕܝ ܡܥܢܝܐ ܕܝܗ. ܐܝܐ ܒܠܟܐ ܠܐ ܝܠܗ ܐܝ ܓܘܡܐ ܕܐܢܬ ܚܫܒܐ ܠܗ. ܗܝܓܗ ܐܦ ܗܘ ܒܘܪܪܐ، ܒܠܟܐ ܐܬܐ ܚܕ ܝܗܒܠ ܒܘܪܪܐ ܩܐܠܝ، ܚܠܝ ܠܒܘܟ. ܝܥܢܝ ܗܘܠܗ ܒܐܡܪܐ ܒܪܘܢܐ ܕܓܘܡܐ، ܒܪܘܢܐ ܕܓܘܡܐ، ܒܪܘܢܐ ܕܓܘܡܐ. ܝܥܢܝ ܟܠ ܐܘܪܚܐ ܕܡܝܬܐ، ܝܥܢܝ ܐܡܪ ܠܘܟ ܒܪܘܢܐ ܕܓܘܡܐ. ܐܚܘܢܐ ܣܡ، ܒܫܩܠܚ ܚܕܟܡܐ comment. ܐܢܐ ܒܣ ܚܕ ܡܢܕܝ ܐܚܪܝܐ ܒܥܝܢ ܕܐܡܪܢ ܠܗ. ܐܝܓܗ ܕܐܬܝܬܘܢ ܐܡܪܝܬܘܢ ܣܡ، ܕܐܟܝ ܕܐܡܪ ܠܢ ܒܪܘܢܐ ܕܓܘܡܐ، ܐܚܢܝ ܟܪܒܚ ܡܢܘܟ. ܚܩܘܬܘܟ ܝܠܗ ܟܪܒܬ، ܐܢܐ ܠܐ ܝܠܗ ܡܢܘܟ، ܒܣ ܒܫܪܛ ܐܙܠܬ ܐܢܐ ܚܒܪ̈ܢܘܟ ܐܡܪܬ ܠܗ ܩܐ ܡܪܝ ܐܒܐ، ܐܢܐ ܚܒܪ̈ܢܐ ܕܝܠܗ ܦܠܝܛܐ ܡܢ ܦܘܡܘܟ ܠܐ ܝܠܗ ܚܫܝܚܐ. ܗܘܠܗ ܡܘܕܝ ܝܠܗ ܒܐܡܪܐ؟ ܡܚܡܘܝܐ ܝܘܚ ܒܢܘܢ̈ܐ ܕܥܕܬܐ ܡܗܘܡܢ̈ܐ ܓܘ ܓܘܡܐ ܕܗܝܡܢܘܬܐ، ܝܥܢܝ ܐܚܢܝ ܕܐܢܐ ܡܐܟ ܕܐܡܪܝ ܠܗ ܡܚܡܘܝܐ ܝܘܚ، نحافظ عليهم في زريبة الإيمان. ܛܪܡܘܝܐ ܕܐܟܝ؟ ܝܥܢܝ ܗܘ ܗܪ ܡܘܠܐ ܠܘܟܘܢ ܓܘ ܕܗܝ زريبة، ܡܚܡܘܝܐ ܠܘܟܘܢ ܠܗ ܓܘ زريبة ܩܕ ܠܐ ܦܠܛܝܬܘܢ ܡܢܗ ܕܝܗ. ܓܘܡܐ ܝܥܢܝ ܐܡܪܝ ܠܗ حظيرة، بالعامية ܐܡܪܝ ܠܗ زريبة. ܛܪܡܘܝܐ ܐܢܐ ܐܡܪܢ ܠܘܟܘܢ بالعامية. ܐܘ ܠܫܢܐ ܕܝܡܐ ܦܠܚܝ ܠܗ ܓܘ ܝܗܐ بالعامية زريبة ܝܠܗ، ܘܐܝܢܐ ܐܡܪܝ ܠܗ حظيرة. ܛܪܡܘܝܐ ܠܝ؟ ܐܟܐ ܝܠܗ، ܐܬܝ ܩܡ ܟܪܒܬ ܡܢܝ، ܐܙܠ ܦܠܛܬ ܠܗ ܟܪܒܘܟ ܡܪܝ ܐܘܐ، ܩܡ ܐܬܬ ܐܠܝ. ܦܪܡܘܝܐ ܠܝ؟ ܡܫܕܪܝܬܘܢ ܐܓܪ̈ܝܬܐ ܐܠܗ ܕܝܗ، ܡܘܪ ܐܚܢܝ ܠܐ ܝܘܚ ܒܢܘܢ̈ܐ ܕܓܘܡܐ، ܐܚܢܝ ܝܘܚ ܒܢܘܢ̈ܐ ܕܡܫܝܚܐ. ܠܐ ܝܘܚ ܣܢܝܩܐ ܕܗܘܚ ܒܢܘܢ̈ܐ ܕܓܘܡܐ. ܦܬ ܥܙܝܙܐ ܢܝܢܘܣ. ܠܐ، ܐܘܦ ܗܘ ܝܕܥ ܡܘܕܝ ܡܪܥܝܬܐ ܐܝܬ ܠܗ، ܐܢ ܠܐ ܝܕܥ ܡܘܕܝ ܡܪܥܝܬܐ ܐܝܬ ܠܗ، ܠܐ ܐܡܪ ܗܘܐ ܠܗ ܒܢܘܢ̈ܐ ܕܓܘܡܐ، ܣܒܒ ܝܕܥ ܝܠܗ ܡܚܝ ܠܗ ܟܦܐ. ܘܐܬܝ ܗܪ ܥܒܪ ܓܘ ܕܗܘ video ܕܝܗ، ܝܗܘܐ 12 دقيقة ܩܡ ܕܐܢܐ ܗܡܙܡ. ܥܒܪ ܓܘ ܕܗܘ video ܕܐܡܪ ܐܚܬܘܢ ܝܬܘܢ ܒܢܘܢ̈ܐ ܕܓܘܡܐ. ܡܘܚܙܝ ܐܢܫ̈ܐ ܕܐܡܪ ܒܪܟ ܡܪ، ܒܪܟ ܡܪ ܟܣܝ، ܚܝܬ ܓܢܒܪܐ، ܩܝܦܐ، ܠܐ ܝܕܥܢ ܡܘܕܝ. ܝܥܢܝ، ܚܠܝ ܠܒܘܟ ܓܐ، ܐܝܬ ܠܗ ܚܩܘܬܐ، ܐܝܬ ܠܗ ܗܘ ܝܕܥ، ܗܘ ܠܐ ܬܝܒܐ، ܗܡܙܘܡܐ ܡܢ ܥܪܒܐ، ܐܬܝ، ܐܢܐ ܗܡܙܘܡܐ ܠܐܢܝ ܕܝܠܗ ܡܪܐ ܒܪܟ ܡܪ ܩܐ ܕܝܗ ܓܘ ܕܗܘ video. ܐܬܝ ܝܘܬ ܫܡܥܐ ܡܪܐ ܠܘܟ ܒܪܘܢܐ ܕܓܘܡܐ، ܘܐܬܝ ܡܪܐ ܠܗ ܒܪܟ ܡܪ، ܝܥܢܝ ܡܪܐ ܕܐܢܐ ܥܪܒܢ ܘܐܢܐ ܕܘܣ ܗܘܢ ܓܘ ܓܘܡܐ، ܘܗܘܢ ܡܢ ܓܘ ܓܘܡܐ ܗܡܙܘܡܐ ܡܢܘܟ. ܡܢ ܓܘ ܓܘܡܐ ܗܘܢ ܡܢܘܟ ܒܪܟ ܡܪ. ܕܪܢܘܟ ܚܕܟܝ ܓܠܐ. ܕܐ ܕܘܩܘܬܘ ܠܐܕܝܘܡ ܒܬܪ ܠܐܚܘܢܐ ܣܡܝ ܐܡܝܪܗ ܠܘܟܘܢ ܒܢܘܢ̈ܐ ܕܓܘܡܐ. ܐܚܘܢܐ ܣܡܝ ܫܩܠ ܚܕ comment ܐܟܐ. ܒܐܙܠܢ ܠܚܕ comment ܬܝܒܠܗ ܝܥܢܝ ܐܠܗ ܕܝܗ ܡܕܠܝܢ ܘܪܕܐ، ܚܬܐ ܡܕܠܝܢ ܘܪܕܐ. ܗܘܝܬ ܒܣܝܡܬܐ ܪܒܐ ܡܢܕܝ ܩܕܡܝܐ ܠcomment ܕܝܟܝ. ܐܡܪܐ ܝܠܗ ܐܝܐ ܝܗܘܐ the عادة، ܝܥܢܝ عادة وثنية ܘܠܐ ܗܘܐ ܡܫܝܚܝܘܬܐ ܐܝܐ ܕܡܕܒܫܬܐ ܕܟܐܦܐ. ܓܪܓ ܛܠܒܚ ܡܢ ܝܫܘܥ ܡܫܝܚܐ ܒܓܢܗ ܕܝܗ، ܟܠ ܣܒܪܐ ܕܐܝܬܠܢ ܝܢ ܡܛܠܒܐ، ܛܠܒܚ ܠܗ ܚܕ ܪܫܐ ܡܢ ܝܫܘܥ ܡܫܝܚܐ. ܘܗܠܒܬ ܒܬܚܡܢܬܐ ܡܫܝܚܝܬܐ ܐܬܝ ܕܘܣܬ، ܗܐ، ܐܝܐ ܝܠܗ ܫܘܥܬܐ ܘܚܝܐ ܓܢܟܝ، ܚܝܐ ܓܢܟܝ. ܐܝܢܐ ܐܝܬ ܠܝ ܣܒܪܐ ܐܢܝ ܗܡܙܡܝܬ̈ܐ ܐܡܪܘܬܘܢ ܠܗ ܩܐ ܐܦܣܩܘܦܐ. ܩܕ ܐܘܐ ܐܚܪܢܐ ܐܕܝܘܡ ܒܬܪ ܐܢܝ ܬܚܡܢܝܬ̈ܐ ܘܐܡܪܐ ܝܠܗ ܪܒܐ ܡܢ ܐܦܣܩܘܦ̈ܐ ܡܦܠܚܝ ܠܗ ܐܝܐ ܬܚܡܢܬܐ. ܐܢܐ ܐܝܬ ܠܝ ܣܒܪܐ ܗܘܝܬܘܢ ܐܝܟ ܚܬܐ ܡܕܠܝܢ ܘܪܕܐ، ܦܠܛܘܬܘܢ ܐܡܪܘܬܘܢ ܠܢ ܗܡܙܡܝܬ̈ܐ ܘܡܬܒܬܘܢ ܠܗ ܣܒܒ̈ܬܐ ܓܘ ܥܝܢܐ ܕܐܦܣܩܘܦܐ ܕܐܬܐ ܡܠܦ ܠܘܟܘܢ ܬܚܡܢܝܬ̈ܐ ܫܘܥܝܬ̈ܐ. ܐܚܘܢܐ ܓܢ ܕܒܬܘ ܐܡܪܐ ܝܠܗ، ܡܝܩܪܐ ܐܡܪܐ ܝܠܗ، ܩܡ ܕܒܩܚ ܠܗ ܟܐܦܐ ܒܐܝܕܢ، ܐܝܟܐ ܡܛܐ ܠܢ؟ ܐܡܪܐ ܡܛܐ ܠܢ ܠܐܘܣܬܪܠܝܐ ܘܚܝܐ ܓܢܘܟ، ܚܝܐ ܓܢܘܟ، ܐܝ ܚܘ ܐܡܪܐ. ܐܝܟܐ ܩܡ ܡܡܛܝ ܠܘܟܘܢ ܐܢ ܟܐܦܐ؟ ܚܠܝ ܠܒܘܟܘܢ، ܐܬܝ، ܝܥܢܝ، ܐܘ ܕܝܠܗ ܬܘܐ ܗܡܘܢܐ ܒܕܐܝܐ ܕܟܐܦܐ ܐܝܡܢ ܕܒܫ ܗܘܐ ܠܗ، ܐܝ ܕܒܫ ܗܘܐ. ܗܕܝܐ ܒܘܩܪܐ ܪܒܐ ܐܢܢܩܝܐ، ܬܝܒܬ ܡܒܘܩܪܬ ܓܢܘܟ. ܐܝ ܓܕ ܐܬܐ ܠܗ ISIS ܘܩܕܡ ISIS ܘܓܘ ܩܘܟܢܣ ܘܩܕܡ ܩܘܟܢܣ ܘܥܕܢܐ ܕܥܘܬܡܢܝ̈ܐ ܘܡܓܘܠܝ̈ܐ ܘܫܪܟܐ ܘܫܪܟܐ ܕܝܠܗ ܐܬܝܐ، ܠܐ ܒܣ ܟܐܦܐ ܕܬܘ ܡܕܘܒܫܐ ܠܗ ܒܓܘܕܐ ܝܠܗ، ܦܢܝܐ ܠܗ ܐܠܘܟ. ܐܢܫܐ ܒܪܝܟܐ ܥܘܡܪܐ ܟܠܗ ܐܣܣܐ ܕܝܗ ܗܘܠܗ ܚܦܝܪܐ ܠܗ ܘܬܠܝܚܐ ܠܗ ܐܠܘܟ. ܐܢܫܐ ܕܝܗܘܐ ܓܘ ܥܘܡܪܐ ܗܘܠܗ ܩܛܝܠܐ ܠܗ. ܗܝܓܗ ܐܬܝ ܘܬܝܘ ܗܡܙܘܡܐ ܠܝ ܡܘܕܒܫܘܟ ܟܐܦܐ ܒܓܘܕܐ. ܠܐ ܗܘܐ ܒܘܫ ܛܒܐ ܩܐ ܕܗܘ ܐܠܗܐ ܕܡܚܡܐ ܗܘܐ ܡܪܥܝܬܐ ܕܝܠܗ ܡܣܚܕܐ ܐܠܗ ܕܝܗ. ܝܢ ܥܕܬܐ، ܒܝܬܐ ܕܝܗ ܡܚܡܐ ܗܘܐ ܠܗ. ܠܐ ܗܘܐ ܒܘܫ ܛܒܐ ܡܓܕ ܐܙܠ ܡܕܒܘܫܐ ܟܐܦܐ. ܟܐ ܝܠܗ ܐܢ ܟܐܦܐ ܕܝܘܟ ܠܐ، ܐܢ ܠܐ ܟܐܦܐ ܦܝܫܠܗܝ، ܘܠܐ ܥܕܬܐ ܒܓܢܗ ܐܝܬ ܦܝܫܐ ܩܕ ܐܙܠ ܡܕܒܫܢ ܟܐܦܐ ܒܗܘ ܓܘܕܐ. ܠܐ ܓܘܕܐ ܩܡ ܬܠܚܝ ܠܗ، ܡܝܩܪܐ. ܝܥܢܝ ܠܝܬ ܬܡܐ ܬܚܡܘܢܐ ܒܝܠܘܟ ܘܒܝܠ ܓܢܘܟ. ܐܝܟܐ ܩܡ ܡܡܛܐ ܠܘܟ ܐܝ ܡܕܒܫܬܐ ܕܟܐܦܐ؟ ܘܐܢܐ ܠܐ ܒܥܝܢ ܐܬܘܢ ܬܢܢ ܚܕܐ ܓܗܐ ܐܚܪܬܐ ܡܘܕܝ ܘܕܐܟܝ. ܐܚܘܢܐ ܣܡܝ، ܐܝܓܗ ܕܗܘܐ ܠܘܟ ܚܕ ܥܩܒܬܐ ܡܪܝ، ܐܢܐ ܐܢܐ ܒܣ ܒܥܝܢ ܥܩܒܢ ܩܐ ܐܚܘܢܝ ܥܙܝܙܐ ܐܠܒܪܬ ܐܒܪܗܡ ܝܠܗ ܘܙܟ ܝܘܣܦ ܝܠܗ ܒܕܘܙܘܬܐ، ܐܢܝ ܪܒܐ ܕܘܙ ܝܗܘܐ ܕܝܗܘܐ ܗܡܙܘܡܐ. ܐܚܪܢܐ ܡܕܟܘܪܐ ܬܠܬܐ ܐܚܘܢܘ̈ܬܝ ܐܡܪܐ ܝܠܗ، ܝܐ ܒܪܝܢ ܘܫ، ܝܥܢܝ ܡܘܚܝܐ ܡܐܟ ܕܐܡܪܬ ܡܚܘܠܐ، ܘܐܚܘܢܐ ܥܙܝܙܐ ܙܟ ܗܡ ܝܢܐ ܐܡܪܐ ܝܠܗ، المؤمن بقادة الكنيسة يقبلون كل المسبات لأنهم يعتقدون بأن كل كلامهم ينبع من الإيمان المسيحي. ܐܟܐ ܝܠܗ ܐܘ مشكلة ܕܝܢ. ܡܗܡܢܢܐ ܚܙܝ ܦܠܛ ܠܗ ܡܪܝ ܥܒܕܝܫܘܥ، ܐܡܝܪܐ ܠܗ ܫܪܪܐ. ܐܕܝܘܡ ܢܦܝܠܐ ܝܠܗ ܟܗܢ̈ܐ ܪܒܐ ܡܢܝܗܝ ܒܪ ܙܘܙ̈ܐ ܘܡܢܕܝܢ̈ܐ ܗܠܐ. ܐܟܐ ܡܬܝ ܠܗ ܡܚܘܠܐ ܡܘܚܐ، ܚܙܝ ܐܦ ܚܒܪ̈ܢܐ ܕܡܪܝ ܥܒܕܝܫܘܥ ܠܐ ܝܠܗ ܫܩܠܐ ܠܗ بعين الاعتبار. لأن ܩܡܘ ܡܘܚܐ ܕܝܗ ܗܘܠܗ ܡܚܘܠܐ ܐܢܐ ܝܠܗ ܡܩܘܕܫܐ ܝܠܗ، ܟܠ ܡܢܕܝ ܕܥܒܕܝ ܚܠܠܐ ܐܠܝܗܝ. ܠܐ ܥܙܝܙܝ، ܠܐ، ܠܐ ܝܠܗ ܚܠܠܐ، ܐܢ ܚܠܠܐ ܐܠܝܗܝ، ܠܐ ܐܬܐ ܗܘܐ ܡܪܢ ܝܫܘܥ ܡܫܝܚܐ ܡܚܐ ܗܘܐ ܕܪܩܘܒܠ ܟܗܢ̈ܐ ܟܬܝܒܐ ܥܒܝܕܐ ܓܠܛܐ. ܕܝܗܘܐ ܡܘܦܫܠܐ ܠܗ ܢܡܘܣܐ ܘܡܢܕܝܢ̈ܐ ܡܛܘܠܐ ܒܟܦܝܐ ܘܐܬܘܝ ܓܘ صدر ܕܕܝܘܢ̈ܐ. ܚܙܝ ܡܪܢ ܡܢ ܐܢ ܡܢܕܝܢ̈ܐ ܕܝܠܗ ܡܚܝܐ ܕܪܩܘܒܠܝܐ ܡܪܢ ܝܫܘܥ ܡܫܝܚܐ، ܕܪܩܘܒܠ ܟܗܢ̈ܐ ܕܝܗܘܐ ܒܥܕܢܐ ܕܡܫܝܚܐ. ܗܪ ܐܢ ܟܗܢ̈ܐ ܡܘ ܥܒܕܝ ܗܘܘ؟ ܐܕܝܘܡ ܟܗܢ̈ܐ ܕܝܢ ܝܠܗ ܥܒܕ ܠܗ. ܚܙܝܬܘܢ ܠܗ ܪܫܐ ܕܕܝܘܢ̈ܐ ܗܡܫܐ ܡܚܘܡܝܐ ܝܠܗ ܥܠܝܐ. ܛܡܒܠ ܒܙܐ ܘآخر موديل ܕܬܢܒܐ ܝܠܗ ܥܠܝܐ. ܓܘܠܐ ܫܟܠܢ̈ܐ ܡܫܟܠܢ̈ܐ ܥܠܝܐ ܝܠܗ. ܟܠ ܡܢܕܝܢ̈ܐ، ܟܠ ܡܢܕܝܢ̈ܐ ܕܝܗܘܐ ܡܚܝܐ ܡܪܢ ܝܫܘܥ ܡܫܝܚܐ ܕܪܩܘܒܠ ܟܗܢ̈ܐ ܝܗܘܕܝ̈ܐ، ܟܗܢ̈ܐ ܕܝܢ ܐܕܝܘܡ ܥܒܕ ܠܗ. ܐܚܢܝ ܠܐ ܝܘܚ ܒܐܡܪܐ ܐܚܢܝ ܝܘܚ ܡܪܢ ܝܫܘܥ ܡܫܝܚܐ، ܐܝܢܐ ܡܚ ܠܘܟܘܢ ܡܚܙܘܝܐ ܝܘܚ ܦܬܚܚ ܥܝܢܘܟܘܢ، ܚܙܡܘܢ ܐܢܐ ܝܠܗ ܒܪܢܫܐ ܝܠܗ، ܠܐ ܝܠܗ ܡܩܘܕܫܐ. ܐܝ ܥܒܕܝ ܓܠܛܐ ܦܠܘܛܐ ܗܡܙܡ ܘܟܕ ܝܠܗ ܥܒܕܐ ܓܠܛܐ. ܐܝܓܗ ܕܝܬ ܗܡܙܘܡܐ ܟܕ ܝܠܗ ܥܒܕܐ ܓܠܛܐ، ܠܐ ܝܠܗ ܡܥܢܝܐ ܒܥܝܬ ܬܠܚܬ، ܒܥܝܬ ܫܡܛܬ ܥܕܬܐ، ܠܐ، ܩܕ ܡܕܪܣܬ. ܐܢܐ ܓܠܛܐ ܕܠܐ ܦܝܫܝ ܥܒܝܕܐ، ܕܠܐ ܦܝܫܝܬܘܢ ܦܝܫܐ مستغلين ܫܘܐܠܐ ܥܒܝܕܐ ܦܝܫܝܬܘܢ ܗܘܝܐ ܥܠ ܡܘܕ ܙܘܙ̈ܐ ܡܙܘܙ̈ܐ ܘܡܢܕܝܢ̈ܐ. ܐܘܐ ܡܢܕܝ ܝܠܗ. ܐܚܪܢܐ ܥܠܬܐ ܕܦܫܡܬܐ ܝܠܗ، ܡܗܘܡܢ̈ܐ ܕܝܢ، ܝܠܗ ܐܢܐ ܛܥܝܡܐ ܝܠܗ، ܘܗܝ ܗܝܡܢܘܬܐ ܕܡܘܚܐ ܡܚܘܠܠܐ ܝܠܗ، ܠܐ ܝܠܗ ܬܝܒܐ ܠܐ ܩܪܝܐ ܟܬܒܐ ܘܚܙܝܐ ܐܢܐ ܟܗܢ̈ܐ ܟܡܐ ܝܠܗ ܡܛܒܘܩܐ ܠܗ ܐܘܐ ܟܬܒܐ. ܐܝܓܗ ܕܠܝܬ ܡܨܝܐ ܐܬܝ ܚܙܝܬ ܠܗ ܐܘ ܡܢܕܝ، ܘܠܝܬ ܡܨܝܐ ܕܐܡܪܬ ܠܗ، ܫܒܘܩ ܚܕܟܡܐ ܐܚܪ̈ܢܐ ܕܐܡܪܝ ܠܗ، ܘܐܢܐ ܚܒܪ̈ܢܐ ܕܝܘܚ ܐܡܪܐ ܠܗ، ܚܘܫ ܡܨܚܨܝ ܠܗ ܡܢ ܓܘ ܟܬܒܐ ܩܕܝܫܐ، ܚܙܝ ܕܘܙ ܝܠܗ ܐܢ ܓܠܛܐ ܝܠܗ. ܐܢܐ ܡܣܙܓܘܪܢ ܐܚܘܢܝ ܥܙܝܙܐ ܐܠܒܪܬ ܐܘܪܗܐ ܘܙܐܟ ܝܘܣܦ، ܥܠܬܐ ܕܦܫܡܬܐ ܕܐܡܪܢ ܐܘ ܡܢܕܝ، ܡܘܚܐ ܝܠܗ ܡܚܘܠܠܐ ܘܦܝܫܐ ܝܠܗ ܐܕܝܘܡ ܐܢܐ ܟܗܢ̈ܐ ܝܠܗ ܫܩܝܠܐ ܕܪܓܐ ܕܐܠܗܐ، ܦܝܫܐ ܝܠܗ ܡܩܘܕܫܐ ܒܘܫ ܡܢ ܡܪܢ ܝܫܘܥ ܡܫܝܚܐ ܘܒܘܫ ܡܢ ܐܠܗܐ. ܦܚܬ ܥܙܝܙܐ ܢܝܢܘܣ. ܗܘܝܬ ܒܣܝܡܐ ܐܚܘܢܐ ܣܡ. ܐܝܬܠܢܝ ܚܕ ܥܩܒܬܐ ܐܚܪܬܐ، ܗܪ ܝܠܗ ܡܢ ܚܬܐ ܡܕܠܝܢ ܘܪܕܐ، ܒܐܡܪܐ ܝܠܗ ܙܘܙ̈ܐ ܝܠܗ ܫܪܫܐ ܕܟܠ ܒܝܫܘܬܐ. ܝܥܢܝ ܟܠ ܒܝܫܘܬܐ ܐܬܝܐ ܝܠܗ ܡܢ ܙܘܙ̈ܐ. ܘܐܢܐ ܠܐ ܝܘܢ ܣܙܓܘܪܐ ܡܢܟܝ ܠܐܟܐ، ܚܬܝ ܥܙܝܙܬܐ. ܩܡܘ؟ ܣܒܒ ܙܘܙܐ، ܚܬܐ، ܝܠܗ ܗܘ ܡܢܕܝ ܕܡܨܐ ܒܪܢܫܐ ܓܢܐ ܐܠܗ ܘܡܨܐ ܒܢܐ ܠܗ، ܝܥܢܝ ܐܢ ܬܗܘܐ ܟܢܘܫܝܐ، ܐܢ ܬܗܘܝܐ ܐܘܡܬܐ، ܐܢ ܬܗܘܐ ܦܪܨܘܦܐ. ܐܢܐ ܝܥܢܝ ܠܐ ܝܘܢ ܝܕܥܝܐ ܕܐܟܝ ܬܘܣܪ ܠܗ ܐܝܐ ܬܚܡܢܬܐ. ܐܕܝܘܡ ܐܬܝ، ܐܕܝܘܡ ܝܘܡܐ ܕܥܒܝܪܬܐ ܐܟܐ، ܐܢܐ ܗܡܘܢܐ ܝܘܢ ܠܟܝ ܚܘܒܝ ܘܐܝܩܪܝ ܩܐܠܟܝ، ܠܐ ܡܨܝܬ ܠܗ ܙܘܙܐ، ܠܐ ܡܨܝܬ. ܠܝܬ ܚܕ ܒܪܢܫܐ ܕܠܐ ܒܥܐ ܕܗܘܐ ܡܘܢܬܝܐ ܘܥܬܝܪܐ. ܗܠܒܬ ܐܟܐ ܐܝܬ ܚܕ ܡܢܕܝ ܓܪܓ ܡܣܝܡܚ ܒܠܐ، ܝܥܢܝ ܐܢܐ ܚܙܢ ܝܠܗ ܚܕ logical fallacy، ܝܥܢܝ مغالطة منطقية ܡܦܠܚܚ ܠܗ. ܟܠ ܕܐܝܬ ܠܗ ܙܘܙܐ ܐܘܐ ܝܠܗ ܒܝܫܘܬܐ. ܠܐ، ܥܙܝܙܬܝ، ܚܘܫ ܗܘܐ ܠܟܝ ܙܘܙܐ، ܚܘܫ ܗܘܐ ܠܟܝ ܙܘܙܐ، ܒܣ ܕܐ ܡܦܠܚ ܠܗ ܒܐܘܪܚܐ ܕܘܙ. ܠܐ ܝܠܗ ܐܢܐ ܐܢ ܗܘܐ ܠܝ ܙܘܙܐ ܓܪܓ ܦܝܫܢ ܚܕ ܐܢܫܐ ܒܝܫܐ، ܠܐ. ܚܝܘܬܐ ܒܢܝܬܐ ܝܠܗ ܠܙܘܙ̈ܐ. ܐܕܝܘܡ ܝܘܡܐ ܕܚܙܝܐ ܐܘܦ ܐܬܪܐ ܐܝܓܗ ܕܠܝܬ ܙܘܙ̈ܐ ܡܝܬܐ ܝܠܗ ܡܟܦܢܐ. ܡܐ ܝܥܢܝ ܡܘܕ ܐܬܪܐ ܐܝܬ ܠܐ ܝܠܗ ܒܢܝܐ ܠܗ ܓܢܗ ܕܝܗ، الاقتصاد ܕܝܗ، incomes ܕܝܗ ܗܘܐ ܡܪܐ ܙܘܙ̈ܐ، ܩܕ ܡܨܐ ܡܚܡܐ ܠܗ ܐܘܡܬܐ ܕܝܗ، ܩܕ ܡܨܐ ܡܚܡܐ ܐܬܪܐ ܕܝܗ. ܝܥܢܝ ܐܝܐ ܬܚܡܢܬܐ ܒܚܫܒܢ ܝܥܢܝ ܦܫܠܬܐ ܝܠܗ. ܐܢܐ ܝܥܢܝ ܚܙܝܢ ܪܒܐ ܝܠܗ ܦܫܠܬܐ. ܣܒܒ ܙܘܙܐ ܝܠܗ ܚܝܘܬܐ، ܚܝܘܬܐ ܝܠܗ ܙܘܙܐ. ܒܣ ܠܐ ܝܠܗ ܡܥܢܝܐ ܕܝܗ ܓܪܓ ܐܝܓܗ ܕܗܘܐ ܠܘܟ ܙܘܙܐ ܓܪܓ ܡܚܪ ܪܦܣܐ ܒܟܠ ܡܢܕܝ. ܠܐ. ܙܘܙܐ، ܘܚܘܫ ܗܘܐ ܠܘܟ ܙܘܙܐ، ܘܗܝ ܡܢܬܝܢܐ، ܡܗܝܪ ܐܢܫ̈ܐ، ܩܡܘ ܠܐ، ܩܡܘ ܠܐ، ܡܘܕܝ ܝܠܗ ܓܠܛܐ ܓܘ ܕܗܘ ܡܢܕܝ؟ ܘܐܢܐ ܗܡܘܢܐ ܝܘܢ، ܝܥܢܝ ܐܚܢܝ ܕܝܘܚ ܝܬܝܒܐ ܠܐܟܐ، ܟܠܢ ܒܥܝܚ ܕܗܘܚ ܥܬܝܪ̈ܐ، ܘܕܐ ܡܢ ܒܚܫܒܢ ܐܬܝ. ܐܝܢܐ ܡܢ ܣܒܒ ܚܙܝܐ ܟܕ ܐܝܬ ܚܕ ܬܚܡܢܬܐ ܐܬܝܬܐ ܝܠܗ ܡܢ ܐܡܝܩܪܝ ܡܢ ܟܬܒܐ ܩܕܝܫܐ، ܡܪܐ ܠܗ ܚܝܠܝܬܐ ܐܬܝ ܒܐܬܝܬ ܒܐܡܪܬ ܐܠܝ، ܟܠ ܕܐܟܝ ܕܝܠܗ. ܐܝܢܐ نفس ܥܕܢܐ ܐܬܝ ܡܓܘܟ، ܗܡܘܢܐ ܝܘܢ ܒܥܝܬ ܬܗܘܝ ܝܬܝܒܬܐ ܓܘ ܒܝܬܐ ܫܛܪܢܐ، ܘܒܥܝܬ ܕܗܘܐ ܠܟ ܐܬܢܒܠ ܫܛܪܢܬܐ، ܘܒܥܝܬ، ܒܥܝܬ، ܘܒܥܝܬ، ܘܟܠܢ، ܐܘܦ ܐܢܐ. ܐܝܐ ܝܠܗ ܫܪܪܐ، ܠܐ ܡܨܚ ܢܟܪܚ ܠܗ، ܝܥܢܝ ܒܝܢܐ ܐܢ ܒܥܝܚ ܐܬܚ ܓܪܕܚ ܠܗ ܓܢܢ ܡܢ ܫܪܪܐ، ܐܢܐ ܝܥܢܝ ܚܙܝܢ ܒܬ ܗܘܐ ܠܝ شيزوفرينيا ܒܚܪܬܐ. ܟܠ ܡܢܕܝ ܒܢܝܐ ܝܠܗ ܠܙܘܙܐ. ܐܢܬ ܝܠܗ ܚܝܘܬܐ، ܐܢܬ ܝܠܗ ܐܘܡܬܐ، ܐܢܬ ܝܠܗ ܒܪܢܫܐ، ܐܢܬ ܝܠܗ ܟܠ ܡܢܕܝ. ܟܠ ܡܢܕܝ ܕܝܠܗ، ܠܝܬ ܠܘܟ ܙܘܙܐ ܐܬܝ ܠܐ ܡܨܬ ܥܒܕܬ ܫܘ ܡܢܕܝ. ܐܝܐ ܝܠܗ ܕܘܙܘܬܐ، ܝܥܢܝ ܠܐ ܡܨܚ ܢܟܪܚ ܠܗ، ܒܝܢܐ ܠܐ ܡܨܢ ܓܪܕܢ ܓܢܝ ܡܢ ܫܪܪܐ ܕܘܙܘܬܐ، ܐܡܝܩܪܝ ܝܥܢܝ. ܠܐ ܝܕܥܢ ܐܝܬ ܬܚܡܢܝܬ̈ܐ ܐܚܪ̈ܢܐ ܐܟܐ. ܒܚܫܒܢ ܠܝܬ ܐܚܪܢܐ ܬܚܡܢܝܬ̈ܐ ܚܕܬ̈ܐ، ܐܢܝ ܬܚܡܢܝܬ̈ܐ ܕܩܡ ܚܙܢ ܠܗ. ܐܚܘܢܐ ܣܡ، ܐܬܝ ܠܝ ܐܢ ܬܚܙܝ ܡܟܣܠܘܟ ܚܕ ܡܢܕܝ ܘܓܘ TikTok ܐܢܐ ܕܘܙܘܬܐ ܠܐ ܝܘܢ ܐܘܟܝ، ܥܙܝܙܐ ܢܝܢܘܣ، ܐܚܪܢܐ ܕܠܐ ܡܪܩܠܚ ܐܚܪܢܐ ܪܒܐ ܐܚܘܢܝ، ܦܝܫܬܐ ܚܕ ܣܥܬ ܘܩܘܪܒܐ ܕ10 دقايق ܝܠܗ. ܗܘܝܬܘܢ ܒܣܝܡ̈ܐ ܪܒܐ، ܐܢܐ ܚܕ ܡܣܡ ܓܢܝ، ܗܘܝܬܘܢ ܒܣܝܡ̈ܐ ܪܒܐ. ܡܢ ܗܕܟ ܐܢܐ ܦܠܛ ܠܝ ܡܪܝ ܕܐܡܪܢ ܬܚܡܢܬܝ، ܐܘܐ video ܝܗܘܐ ܩܡ ܚܕ ܫܢܬܐ ܘܦܠܓܐ ܘܗܕܟ ܡܢܕܝ ܥܒܝܕܚ ܗܘܐ ܠܗ ܚܘܪܙܐ. ܐܝܢܐ ܕܥܪܢ ܩܡܘ ܩܕ ܡܕܟܪܚ ܠܗ ܩܐ ܐܢܫ̈ܐ، ܥܠܬܐ ܕܦܫܡܬܐ ܝܠܗ، ܪܒܐ ܓܗ̈ܐ ܫܡܥܝ ܚܒܪ̈ܢܐ ܡܢ ܟܗܢ̈ܐ، ܦܠܛܐ ܝܠܗ، ܡܪܢ ܠܐ ܝܠܗ ܚܕ ܓܗܐ، ܦܠܛܐ ܝܠܗ ܚܒܪ̈ܢܐ. ܠܝܬܘܢ ܡܣܚܨܘܝܐ ܒܪܝܐ، ܠܝܬܘܢ ܬܝܒܐ ܡܦܪܡܘܝܐ ܡܘܕܝ ܝܠܗ ܡܪܐ ܠܗ، ܦܠܝܛܐ ܒܣ ܡܚܝܐ ܟܦܐ ܝܠܗ ܘܒܪܟ ܡܪܝ ܟܣܝ ܘܒܪܟ ܡܪܝ، ܒܪܟ ܡܪܝ. ܥܙܝܙܝ، ܠܐ ܗܘܬ ܗܕܟܐ ܡܚ ܕܐܡܪܬ ܬܝܒܐ ܒܣ ܒܪܟ ܡܪܝ ܘܠܐ ܬܦܪܡܐ، ܡܦܪܡܝ ܡܘܕܝ ܝܠܗ ܡܪܐ، ܩܕ ܝܕܥܬ ܡܘ ܕܐܟܝ ܦܠܚܬ ܒܬܪ ܗܕܟ، ܡܘܕܝ ܥܒܕܬ ܒܬܪ ܗܕܟ. ܚܙܝ ܐܝܟܐ ܝܠܗ ܗܝܡܢܘܬܘܟ ܩܕܡܝܐ، ܡܚ ܕܐܡܪܬ ܠܐ ܐܬܝ ܐܡܪܬ ܐܢܐ ܡܗܘܡܢܐ، ܐܝܓܗ ܐܬܝ ܐܘܦ ܗܝܡܢܘܬܘܟ ܠܐ ܝܕܥܝ ܐܝܟܐ ܝܠܗ. ܐܝ ܒܬܪ ܗܕܟ ܕܐܟܝ ܐܬܬ ܒܢܝܬ ܐܘܡܬܢܝܘܬܐ ܕܝܘܟ؟ ܐܢ ܗܝܡܢܘܬܘܟ ܡܚܪܒܛܐ ܝܠܗ، ܓܘܓܐ ܕܟܘܪܝܟܘܪܘ، ܠܐ ܝܕܥܝ ܐܝܟܐ ܝܠܗ ܚܫܐ. ܐܝܓܗ ܐܬܝ ܡܘ ܐܘܡܬܐ ܐܬܬ ܒܢܝܬ ܠܝ ܒܐܘܪܚܐ ܕܟܘܪܝܟܘܪܘ ܗܡܝܢܐ. ܡܗܘܡܢܐ ܣܢܝܩܐ ܝܘܬ ܕܐܟܝ ܝܠܗ ܗܝܡܢܘܬܘܟ ܩܕ ܓܘܓܐ ܕܡܦܠܚܬ ܡܘܚܘܟ ܒܣ ܕܝܗ. ܡܘܚܘܟ ܒܗܘ ܟܬܒܐ ܕܐܝܬ ܟܬܝܒܐ ܠܗ، ܚܙܝ ܝܠܗ ܕܐܟܝ. ܩܕ ܐܝܓܗ ܕܒܥܝܬ ܦܠܚܬ ܦܘܠܚܢܐ ܩܐ ܐܘܡܬܘܟ، ܩܕ ܠܐ ܐܙܠܬ ܢܦܠܬ ܐܦ ܡܚ ܟܘܪܝܟܘܪܐ ܡܚ ܕܝܬ ܢܦܝܠܐ ܒܬܪ ܟܗܢ̈ܐ، ܢܦܠܬ ܠܝ ܒܬܪ ܚܕܟܡܐ ܐܚܪ̈ܢܐ، ܢܒܠܝ ܠܘܟ ܕܘܟܢ̈ܐ ܐܚܪ̈ܢܐ، ܦܟܝܠܐ، ܦܟܝܠܐ ܒܫܡܐ ܕܐܘܡܬܐ ܘܡܢܕܝܢ̈ܐ ܗܠܐ. ܚܘܒܝ ܘܐܝܩܪܝ ܐܠܘܟ ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܒܣܝܡܐ ܪܒܐ ܥܙܝܙܐ ܢܝܢܘܣ، ܘܗܘܝ ܒܣܝܡ̈ܐ ܪܒܐ ܟܠ ܦܪ̈ܓܢܐ ܘܫܡܥܢ̈ܐ ܘܐܢܝ ܕܝܗܘܐ ܗܡܢܐ ܕܝܗܘܐ ܠܗ تعليقات ܐܠܝܐ، ܐܠܐ ܝܕܥܢ ܐܢ ܝܠܗ ܐܝܬ ܚܕ تعليق ܐܚܪܢܐ ܚܕܬܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܡܢܝ ܐܢܐ ܫܒܩܢܘܟܘܢ ܒܫܝܢܐ ܘܚܙܚ ܠܘܟܘܢ ܩܘܪܒܐ ܕܥܕܢܐ ܓܘ ܚܘܪܙܐ ܚܕܬܐ. ܒܣܝܡܐ ܪܒܐ ܥܙܝܙܐ ܢܝܢܘܣ ܐܚܘܢܝ. ܒܣܝܡܐ ܐܚܘܢܐ ܣܡ، ܚܝܐ ܓܢܘܟ، ܐܢܬ ܗܘܝܬ ܒܣܝܡܐ ܘܒܣܝܡܐ ܩܐ ܟܠܗ ܫܡܥܢ̈ܐ ܘܦܪ̈ܓܢܐ. ܐܕܝܘܡ ܡܘܚܒ ܠܢ ܒܬܪ ܡܬܚܐ ܕܚܕ ܥܕܢܐ ܝܪܝܟܬܐ ܟܠܝܚ ܗܘܐ، ܡܘܚܒ ܠܢ ܕܗܘܐ ܦܘܬܚܐ ܕܝܢ ܥܩܒܬܐ ܠܚܕܟܡܐ ܬܚܡܢܝܬ̈ܐ. ܫܒܬܐ ܕܝܠܗ ܐܬܝܐ ܒܬ ܗܘܐ ܠܢ ܗܠܒܬ، ܒܕܝܪܚ ܚܕܐ ܓܗܐ ܚܪܬܐ ܠܚܘܪܙܐ ܕܝܢ، ܒܬ ܗܘܐ ܠܢ ܚܘܪܙܐ ܚܕܬܐ، ܒܬ ܡܨܠܚ ܣܝܩܘܡܐ ܕܝܗ، ܒܬ ܡܫܪܟ ܡܢܢ ܒܬܪ ܗܕܟ ܐܘܦ ܐܚܘܢܐ ܡܝܫܝܠ. ܒܬ ܗܘܐ ܠܢ ܚܘܪܙܐ ܩܐ ܫܒܬܐ ܕܐܬܝܐ ܡܨܠܚ ܠܗ ܣܝܩܘܡܐ، ܐܝܢܐ ܫܠܐ ܕܝܗ ܠܐ ܚܡܘܬ ܠܗ ܥܕܢܐ ܘܝܘܡܐ. ܐܝܢܐ ܒܬ ܗܘܐ ܠܢ ܚܕܟܡܐ ܚܘܪܙܐ ܦܪܝܫܐ ܩܘܪܒܐ ܥܕܢܐ، ܡܨܠܚ ܠܗ ܣܝܩܘܡܐ ܘܦܘܕܚ ܠܗ ܗܪ ܓܘ ܦܬܐ ܕܫܪܪܐ ܓܘ Facebook، ܘنفس ܥܕܢܐ ܕܐܟܝ ܕܗܕܝܐ ܥܒܕ ܠܗ ܐܘܦ ܓܘ TikTok. ܗܝܓܗ ܩܐ ܗܠ ܗܝ ܥܕܢܐ ܒܫܒܩܚ ܠܘܟܘܢ ܒܫܝܢܐ ܘܒܐܡܪܚ ܠܘܟܘܢ ܗܘܝܬܘܢ ܒܣܝܡ̈ܐ ܪܒܐ، ܘܐܝܬ ܠܢ ܣܒܪܐ ܥܒܝܕ ܠܢ ܚܕ، ܝܥܢܝ، ܦܝܕܐ ܝܘܬܪܢܐ ܡܢ ܚܘܪܙܐ ܕܐܕܝܘܡ. ܘܒܕܝܪܢ ܡܬܚܪܢ، ܠܐ ܝܠܗ ܡܥܢܝܐ ܐܝܡܢ ܕܐܟܝ ܡܥܩܘܒܐ ܠܚܕ comment ܡܨܠܘܝܚ ܝܢ ܡܢ ܐܝܩܪܐ ܕܝܗ ܝܢ ܚܙܝܚ ܠܗ ܡܪܐ ܕܬܚܡܢܬܐ، ܠܐ ܝܠܗ ܡܦܪܡܝܢܐ، ܠܐ ܚܪܚܬ. ܟܠ ܚܕ ܐܚܪܢܐ ܝܠܗ ܝܗܒܠ ܬܚܡܢܬܐ ܕܝܗ، ܘܟܠ ܚܕ ܐܚܪܢܐ ܝܠܗ، ܘܐܚܢܢ ܐܝ ܐܬܝܐ ܟܝܦܢ ܒܣܗܡܐ ܙܘܕܐ ܡܢ ܬܚܡܢܝܬ̈ܐ ܕܗܘܝ ܕܪܩܘܒܠ ܬܚܡܢܬܐ ܕܝܢ. ܐܚܢܢ ܐܢܐ ܒܘܫ ܐܝ ܐܬܝ ܟܝܦܢ ܐܝ ܫܩܠܚ ܠܗ ܘܐܝ ܡܥܩܒܚ ܠܗ. ܡܪܐ ܕܬܚܡܢܬܐ ܐܚܢܢ ܗܡܫܐ ܐܡܝܪܚ ܡܝܘܩܪܐ ܝܠܗ ܘܐܝܩܪܐ ܕܝܗ ܡܚܘܡܝܐ ܝܠܗ، ܘܚܘܒܢ ܘܐܝܩܪܢ ܩܐ ܟܠ ܚܕ ܕܐܬܐ ܝܗܒܠ ܬܚܡܢܬܐ ܕܝܗ، ܐܝܬܠܢ ܣܒܪܐ، ܝܥܢܝ، ܦܠܛ ܐܡܪ ܐܚܬܘܢ ܝܘܬܘܢ ܓܠܛܐ، ܓܠܛܐ ܓܘ ܕܗܘ ܡܢܕܝ، ܓܘ ܕܗܘ ܡܢܕܝ، ܓܘ ܕܗܘ ܡܢܕܝ، ܐܚܢܝ ܪܒܐ ܒܚܕܚ. ܫܒܘܩ ܬܚܡܢܝܬ̈ܐ ܕܝܢ، ܕܘܪܫܐ ܕܝܢ ܘܦܠܫܐ ܕܝܢ ܗܘܝ ܒܬ ܦܠܫܚ ܒܬ ܬܚܡܢܝܬ̈ܐ، ܠܐ ܒܬ ܡܚܚ ܠܦܪܨܘܦܐ ܝܢ ܩܝܬܚ ܒܐܝܩܪܐ ܕܦܪܨܘܦܐ. ܗܘܝܬܘܢ ܒܣܝܡ̈ܐ ܪܒܐ ܡܢܕܪܫ ܟܠܘܟܘܢ، ܘܒܣܝܡܐ ܪܒܐ ܟܠ ܕܐܬܐ ܠܗ ܗܝܠܗ ܬܚܡܢܬܐ ܕܝܗ ܡܥܘܩܒ ܠܗ، ܐܢ ܗܘܝܐ ܓܘ Facebook، ܐܢ ܗܘܝܐ ܓܘ TikTok. ܡܦܚܠܘܬܘܢ ܠܝ ܐܢܐ ܓܘ TikTok ܠܐ ܡܨܝ ܠܝ ܕܚܙܢ comment. ܐܝܢܐ ܒܚܙܚ ܠܘܟܘܢ ܩܘܪܒܐ ܥܕܢܐ ܓܘ ܚܘܪܙܐ ܕܐܬܝ، ܒܚܫܒܢ ܦܪܩܬܐ ܕܐܝܐ ܫܒܬܐ ܒܬ ܗܘܐ ܠܢ ܚܕ ܚܘܪܙܐ ܐܚܪܢܐ ܡܬܚ ܠܗ ܣܝܩܘܡܐ ܘܒܚܙܘܬܘܢ ܠܗ. ܗܠ ܗܝ ܥܕܢܐ ܫܒܩܚ ܠܘܟܘܢ ܒܫܝܢܐ، ܗܘܝܬܘܢ ܒܣܝܡ̈ܐ ܪܒܐ.